Gvray Jejú svng gvzà wa lv́m vle, vdø tutu tuitui gvzà nv̀nggùn zíke lv́m nø màlv́m o. Gìrashà dvgaq mí vdø mvshø̀m taq svng taq lè yv̀ngke nø, wekaq mí nø, vdø júrøt dvbvngke lv́m mòng nø mvdø̀ng íe, mòng nø wedø shø̀n yv̀nge. Íwe, yadø júrøt dvbvngke lv́m taq svng taq lè svmaq mvshø̀n dvgaq mí. Huki svmaq cè nv̀nggùn zí mí yv̀ng we nø, ya, vdø mí nìgø, vdø vhøm rashà dvgaq, vdu rashà dvgaq mí yó. Nøngmaq nø shìgùng móng mèjì rvgaq kèní arvgaq svng kadø vjóng mí mí rvnø tuq jv̀ngshà we nøngmaq rvwàng dvdung cì cèrì íshà we kvt rá nø rá màní gudai gvrá yadvgaq mí nø yadø nøngmaq Myèn móng vgo tut rvwàng dvdung cì cèrì kadø í karnong tóng laq yà wa we နိုင်ငံစုရဲ့ မြို့ညီမြို့ရမ်ဆောင် စာပေနဲ့ ယဉ်ကျေးမှု ဝါနေ အဖွဲ့ အဖွဲ့ တစရတောင်မှာ shvngbe rashì ta sórí wede meza ngò nø, tiya la nø, lv́ng rayé wa rvnø, lv́ng shòni la gø í kvt nø, nò lúngi la. Wervnø, o, vhømré vshakè nø mvgø ni shì ta svng taq lè o, to shì lè sha. Targa gø bv̀nlì kadø wa ye, wa dø gø, svma sha zar sha, wedang nø kaki pa svng ni gø, kadø mí ni go, werì bv̀nlì taq nø ngà màtiq gø wa rì nø, dvzaq shà ni nø, kømzøp we mø̀í, dv́ngshì we mø̀í. Kayv́ng we rvwàng rì gø shvngbe, Borni, Ortom, rvgaq bì jø taq a lè we, rvwàng døngtang shvngbe we dø í a rì taq nø, nvnggup kà í vjv̀nyan, dèga í vjv̀nyan, mø̀í ni nø gomsi vjv̀nyan, mø̀í ni nø jàgv̀mprò í vjv̀nyan, mø̀í ni nvng dang dang kèní wedø í ang mvdò kuké wedø, dvtú ké rà we, taq svng taq lè wa lúng kaq wa, myú tiq yòng la hang shà wedø nø wedø taq svng taq lè í, nvng, kadvgvp í ni gø, bon baq ké, nvng gùn zí ké, ngà mø̀í zø mì ké wa gø mø̀í, vzv̀ng gø, zv́rdaq svng dvshá maq, dvgvp nø, dvgá dø, ya, pungzí pung dvshá maq, wedang í nø døngraq dvng dvshá maq, wedang í nø ya, nøngmaq o, shaq pung ya, èrvm dvshá maq, gø ni gø rvm í lv́ng a nø. Wedø lv́ng dvgvp gø, taq svng taq lè, tiq nø tiq mòng í dvzaq shvng taq dvshá ya kaq kiu kaq svng í nø gø wedø o. Tiq nø tiq mòng í, wedø, arì bv̀n taq gø dvzaq shvlv́m rvnø gø, aring mvyøng taq sórí gø, íe, wedø nø. Íe, werì shì ni mvshø ni ke. Tiq kà cè ní nvng gùn zí mí we nø ya, nøngmaq Mèrgv̀n móng tuq bǿshà we vlù làng pè la. Yagaq ní nø, té wa, té kà nø yv́ng tuq daqshà we nø, svkte we nø, tiq ní gǿ wa bá kí daqbá nì we. Tvné shø̀mbì yá kèní we dø, lóm mvlòng nø í, 99 yá kènúng, vlv́m dv́ngte nø we dø, svmaq cè svk, svm nø we lù làng we. Wa í nø we kà yv́ng dø̀ngku dèshì bǿshà we gø nà bá nønge, we kà nø, dø̀ngku shì mvdèshì we gø gvzà, nà bá nønge, gvzà vleshì. Iwe yadø í, dø̀ngku dèshì rì dòng nìgø dø̀ngku dèshì rì vlvp, dèshaqshì, dèshaqshì rì vlvp. Dø̀ngku shì ni mvdèshì rì nìgø dø̀ngku shì ni mvdèshì we vlvp. Vsvng wv́ngzàr gà tuq bǿkí vkет vke vdá zí wa we nò. Vní ni vjin, ní ni vmya nø wedø vl shaq í. Werv̀n werì vket ke vdá zí yarì tø. Nvhøm daqnøng ke, sikdvt mèjaqnøng í, yàng nø munggan, dvmvra íe wa nø wedø shø̀n nønge. Munggan tø nø, vsvng dv́ngte shvngbe, wedø tasvng taq lè dèjaq ke nø. Ngà mvrvm nø, gvzà yaqe, gvzà dvshàìe, gvzà yaqngìe, gvzà vl yaqe. Wedø í, yv̀ng dvng dvng ke, í kurvp nø svma vl shvla nø í, wedø lv́n nø we, wedø mø̀í. Kurvp yv́ng gø kurvp yv́ng té, yv́ng dvnà vl. Vket ke dá zí yv́ng. Arvp yv́ng gø arvp té, wedø. Chv̀ng nø í munggan í dv́ngte vsvng tiq gǿ màlè yv́ng vl. Dø̀ngku í dv́ngte shvngbe yv́ng gø wedø, vket ke dá zí wa we nò. Vl jvlú íe, yv́ng nø pà ma wa ni. Dukha, wa nvng, dukha wa we nø. Èpv́n nì kèní, èmv́n nì kì, èshøq nì kì, wedø vl shaq íe. Wa nø dukha yv̀ng í. Wedv́ngte mè, dukha tete í nì. Yv̀ng í shò nì yv̀ng wedø ka yv̀ng vcì shaq íe. Shø̀n nì ka. Vsvng bya, dingga bya jòng tø, tiqlap nø kapà íe, gong íe, tiqlap nø kapà íe, ban íe. Weyv́ng dø í dv̀ng we. Dukha nø, dukha nø wedø. Vsvng tiq gø yv̀ng vbá shaq íe. We kadø gø gur màshaq. Tiq yòng nø laq vl, dukha nø. Laq mvlúnshì. Dukha wa íe, dukha nø kadø gø ngà lv́m tuq, dukha nø shá nø mì. Chv́ndà chì, jv́mà chì, nèlú yà chì, dukha lò. Èlò. Weyv́ng mì svng mvdì, dvbóng mvhó ke jìgvt jìgvt nø svng, gvzà, wedø. Kadø lv́m ma wa nì. Ku, shí mì høqshaq. Mø̀í nì nø íe. Gugùgù vsø wedø suicide wáshì mvyǿ høqshaq wedø nøt dvshá we gø gvzà íe we lòng nø. Bvtut ayv́ng nv̀nggù dvzí mø we nø. Adø cè hǿmshì rà dvgaq mì bvtut bvtut. Werì tø nøt tø mèrí, werì nøt tø mèrí vdá nø nì we nø. Shø̀n mèngè. Pàwálv́m. Dukka wa we yà ngà. Jv̀mjàò jv̀mjaq. Mø̀í mà, mvnú mvnaq yvkvp we wa we a ngà. Tiqni mø̀í ni tiqni bèmè, wedø mèlá nà, mvbè, kani bè ma, wa ni, shìm ni wa bèmè. Íe mì ma, dukka sure ya. Bè dwa re, ni ma, bò dwa re. Mvtì mvchí nò kasi di kane ya ma. Eri dvbò kù, bò, tama da, lu di o de shì lo ya. Weyong svng ma, shasha, ma, dvmsha, weyong. Ni, weyong ni svng dvbò ma, bò sha. Lama wa, sak sunshì ngè nà yà kè weyong nà. Mungga yà chang tø. Sunshì shùng shang nò. Bana mani, werì dvdvm mì shò werì, werì dukka nø ngà yv́ng wa lè lan rì. Wedø í, nøt dvyor shì wí mì yà nà svng shùng shò e, werì nà. Arì shvngbe kà svng í. Ayv́ng shø̀n yíng kà nà. Dukka wa we angpvmvn nø, namaq dungku rì taq dø, tewa na dø, American mvng tuq gø sha we í, lulam dungku cv̀mré ní gø shø̀m gø bì gø bungà gø sha, wa shì ní we dø, ayv́ng nø, na dá nøng we dø, lulam. A lulam vlvng í na, shì vsvm nøng nø namaq ayv́ng we dø, tuq rà í wvng kà í, í nìgø, we dø tuq rà dvgaq mì, werì svng. Lung lung lia lia, vsùn sung gø, sung pye che cha nø, dungku rì vsat gø, we dø namaq dø shì. Byù mù we, byù mù. Vl mvdá, ong nø ngà shø̀n mìngè, ngà nònggùn zí mìngè, wala mani nø màrwà ngà. Kadø tiq ong, vsvng yv́ng nø, ngur ma, wani. Kadø tiq ong, wedø í, dvdín jòjá ma, wani. Rvwàng ya pv̀n nø, døngku tiq gvt shvzvng shì bø kí nø, brvtøp màkang we, tø gvzá, yakay nung lè í, mvme, wedø, ngvng we døngku, wedø, roqrì mshvw we. Tingting pyusu shvl we myutø báe wa. Wedø mòwà rì nø gvzà shø̀n. Pàwálv́m wedø shø̀n má wa ni angmè gvzà lè lashà ni wa dø shø̀n mì. Pagàn. Mijina, Gudao, Mande kayv́ng chuda we rvwà mì wa. Doyung dayung wa wa dø pang we døngku màe. Mvla nø mì mà. Adø pínpín tantan susu wawa í kvt wawa. Wedø. 1000 taq kí ma, 2000 taq kí ma tiq døngku wedø kang we. Weyong nø pàí má wa ni. မရှိဘူးလို့ ပြောလို့ရတယ်ပါ။ ယင်းနီ American မောင်ခါဒီနာမည်ရှာနေမီး ချစ်ကနေစကားတခုပြောမလို့မရဘူး။ ယင်းမီးမှာ direct ပဲ divorce ပဲ ဤအခါပဲ တူနေဒီ ဒီနီခုနရှင် နပ်ဆောင်အခါပဲကစား ယေရဝါ ဝိဒမီး ခါဒမီးနီကထင်ရှိပဲ ဝဲဒ ခါဒမီးနီကထောဒရောခဲပဲ ဝဲဒဤဝဲ လူမျိုးစုစေ ထီမျိုး အီရှရန အဆံငေယွင်ထမရုနွဲဘငါ အခက်ဂ ဝဲလုံယေလယန ခါ ခါဖဝဘမနီ အံဂျုံလေဂါတဘဝဲ ဒရဟံဝကဇာကမချ ဝဲရခါဒံတေမယမခရကရနီကနမ ဝဲဒအီ အဒေဒုံခုအဒေရှင်းချီခရှာအယံလူလံကလာလူလံမေလာဝဲ ခါ မနဟုံဟုံနုံဝဲဒအီဝဲ ဆုံးဖြတ်ချက်အီ နမေချနနီ ဝလမနီ မုန်ကန်တနံဝတေပုတန ခါဖဂဂုံချီရဲခါ ဂ ယံချီရဲခါတီဝဲဂ ဝဲဒနုမအတုံတမယံခနရဲ အီဝဲဝဲဒီရှံဘဲနီ အံဝါပင်းချောဖနီ ဝဲနဝဲ နစ်ချီယံချီဝဲခါကုဆောင်နနရမန နနရမဝဲ နံပါတ် 1 နုမငါနီ ယဒီ ဟံရှဝဲဒီတာတွမ်ရန အစံဂခါ ငါနီဂဝဲနဝဲဒ အဒေတဖတ်မယံချီချာ အဒေရှူယီစံ အဒေယံစံစေစံ မရေဇာဝဲန မွေမ အဒေယံစံစေစံ အံကျင်းကျင်း ရှလာဝဲ ထရမတံစံ တုဇရယူဝဲန အလုံးမတံနမ နမယံစံရှဲ ဒီကနီဝမီမ ငါခု ငါဝဲဒလံဘိမေဝယံလုံးမန အံကျင်းကျင်း ဖာကဖာကဖာကဝဲဒ ရှင်လမ်းတဲ့ အခါလမ်းတဲ့ အံကျင်းကျင်း အရှက်လမ်းတဲ့ တကယ်လမ်းတဲ့ အီနီကရ တော့ရှင်တဲ့ချာ ငါရှူဝီမီမ ယံဆောင်ယံလုံးမတံ တော့ရှင် မေဖံ ထီနီဝီနီထီနီ ခါဒအနေထား အရီခေလုံးကအနီခါဒံမရလမ်း ခါဒံတေအလမ်းရှလမ်း အရီစံရေယံခေအဒေစံ ခါဒံတေစံဝဲ အမျိုးတဖတ် မုန်းတဖတ် အငယ်ယံတဖတ် အဒေ အံခေမနီဝိတဖတ် ရှလာဝဲဘုံလုံးဝဲဝ မရတ်အစောရီဝဲ ရှလာဝဲစံ အပြုတဘောဆောင်ဝဲစံ နမနီဝဲ စိတ်သဘောထားတွေ ကလရှိတယ်။ တုံခုတဲ့ ဝဲတဲ့ ဆွမ်းချီတယ် နော် ဝဲတဲ့ ရှင်းနေမယ် ဝဲနော်။ တုံခုရ Namai tán shán zá kadø wa. Kadø shvmì ngà nyìnlí. Kadø ku nyìnlí. Døngku yà nòng svng. Døngku yà nòng svng nyìnlí nø kadø. Kadø. Ingtong. Ingtong. Lí. Lin ne mvya sha ne dwa wa. Yé mì ma. Íní nø lè ngò sha ngò nø tvp yv́ng nø nø yé dvka dvka lè. Yé mà dvka lò. Ni dú yé mà dvka lò dì lò. Gái ni lè ngò nø. Ingtong lè dì lò we. ဒီအိမ်ထောင်နဲ့ပတ်သက်ပြီးတော့ ဖြစ်လန်းစေတာ။ လင်မယားဆိုတဲ့ အိမ်ထောင်ကို မပြောခင်မှာ ထောင်ဆိုတဲ့အကြောင်းကို ခဏပြောမယ်။ ထောင်တစ်ခုတည်းရောက်သွားရင် ထောင်တစ်ခုတည်းကို လူတစ်ယောက်ရောက်သွားရင် ခါတည်းရဲ့ ခါပါရရတယ်။ ဥပဒေ နိုင်ငံတော်စိုးရထုတ်ပြန်တော့ပဲ ခါပါရတယ်။ ဥပဒေတယ် မိမ ဘယ်အောင်ဆန်းတယ် ယေမိ အဲ့ကနဲ့ တန်းစီလာတော့ ထောင်မှူးတွေ အဲ့ကနဲ့ ထောင်တောင်ရမဝဲတဲ့ ထောင်သားစံ တင်းတင်းပဲ အစံတွေ အဲ့ကနဲ့ ထောင်မှူးတွေ အဲ့ကနဲ့ ထောင်ရှင်တန်းတန်းတန်းပြ စင်စင်ကဲစင်ကဲပဲ ထောင်မှူးတွေပဲ ကြပ်မတ်ကွပ်ကဲ တင်းတင်းပဲတော့မှာ အဲ့ကရနာဒီ ထောင်မဝဲတဲ့နေ ဝဲတဲ့ အဲ့အခရရှာရမဝဲတဲ့ ဇန်ရှမ်းပဲ ပြောခန်းတရပဲ ယေမိ ခန်းတရရပဲ ခါချီလုံးနေက အဲအကွနီနီမိုင် မီး ချင်းယံစံထရာဒီမီးထရာတန်တယောင်မီးခုတန်ကဲ ယေမိ အဲကနီနေထောင်ရှင်နေ ငါဒီမီးငါငါမီးငါပါ ချုံကမလွန်ချာ ထောင်မီးပဲနေ ယေမိ လာရအောင် ထောင်တော့ သဘောတရားပဲ တကယ်တချာ မေဆောင်ရှိကလွတ်လပ်တဲ့ကောင်နဲ့ ဘယ်တနမိုင်ငါမီးပါ အဲဇန်ထောင်ဝါနော် ဇန်ရှင်မရပဲ တကယ်မြောက် အခါကရ အိမ်ထောင်ဝါ ငါဇန်ရှင်မြောက်နေအရာ အလူလူနေရင် ထောင်နေနာ ဒီကလွတ်လွတ်လပ်လပ် ဒီနေကအရာ အိမ်ထောင်ဝါ နေနဲ့မရ အိမ်ထောင်ရမယ် နာဆံအကမ်းဆွတ်တာမီးပါ စမာရိမြေဆံကငါရိပဲကမ်းလာပါလား ယေမိ ငါရိပဲဆံကစမာရိမြေက အဲဘဲမေဒီညေ မီးပါ အယံမေဒီညေ ဝေပြောမနာဆံညေ ဝေမျိုးမနာဆံညေ ဝလာဝေမြာညေ ဝေမြာညေအရာဝတဲ့ တာမင်တိတ်ပင်ပဲ ဝလာရအောင် နေနဲ့မရ အိမ်ထောင်တောင်ရမြပဲတဲ့ စီးရီကန်းရီပေါင်းရီနဲ့ မဟာမတအလဒီလူယ ဒီမြာအိမ်ထောင်ရောင်ကိုငါပဲ ဝေအောင်နဲ့ထောင်ရှင်တဲ့ချက် နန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 နတဲ့ အံဝါ လွတ်လပ်ခြင်း မလွတ်လပ်ခြင်းဆံအကောင်ဝေးရတဲ့ပြောမယ် လောကဓမ္မထာယေ ယေမိ နိယာမခြင်းယေ ထုံးတမ်းစဉ်လာခြင်းယေ နာအိမ်ထောင်နမ်းကကောင်ဝေး နာလမ်းဖို့မေကလည်း နာအိမ်ထောင်နမ်းကောင်ဝေး လမ်းဖို့ဖေကလည်း အရှောက်ကြလို့တဲ့ အစံတဲ့ ချွန်ပြောရတဲ့ကောင်က ချံရတဲ့ကောင်က အခုရှိလို့ချမှာ မင်းတတော်မှာပြော မတအမဲရတဲ့ပြောနေ တင်းရင်ခံရမှာခါရမွာ တင်းရင်ခံရှိတယ် အောက်ကျခံရှိတယ် ခွင့်လွှတ်ခြင်းတရားအပြီးရတယ် ယေမိ မေတမွေးကင်းအာ လင်နဲ့မရပါပဲ ထုံးတမ်းစဉ်လာအလ အိမ်ထောင်ကျောင်းတောင်ရမရှောင်ကြီးကောင်ဝေးတယ် အရောခဲဝဲနဲ့မြတ်ကင်းနဲ့ပြော အန်ကျိုးရေရှည် ဆွမ်းချီရှုဆောင်လောင်မှာ ရေရှည်အန်ကျိုးချင်းခံလို့မှာ ငါမိတ်တမ်ရဲ ဘယ်နဲ့ အိမ်ထောင်ဝဲတောင်ရမကောင်ရှာပဲနဲ့ ဖာဒုမီနီကနမနမဆေနဲ့ မကောင်ရှာအကတော့ချင်းချာ မနုမနာအေး ယာငေါစင်တဲ့နော် မြေဖန် အမေရိကန်မောင်တဲ့အိမ်ထောင် ပြုရှိလမ်းဖေလာက ပြုရှိလမ်းမေလာက အပြုရှာရီက ရှာရဲမေလာက အပြုရှိရှာ ရှာရဲဖေလာက နမတဘောပေါက်ရပါရမည်တဲ့ ဆက်လက်က နမယာယံသူဝိရှာရီ ချီကူလာကူချီတင်ကူလာတင်ကူလာ အကြောင်းမျိုးမျိုးရနာ ထောရှိနေ စံတကားပုံစံရဝဲတဲ့ မပုံမတူမထောက်တဲ့ယုံကန နမတကစားနေပဲလူမျိုးစုတဲ့ စံရဝဲတဲ့ ထာရကဣဒံဝ ငေါရှင်နမိတဲ့ယမိ ထိမိ၍လေးစရာပါပဲ မိမ ဒီဆောက်စရာနမိကရ ထိမိ၍လေးစရာပါပဲ ဒီပင်းချောက်ပဲ ပဲနာ တကမန အန်စဲနလေရနာ လေးငါတင်ကူ အေဘီ ငါတင်ကူ တင်ကူ ဝဲကကြည့်စတင်ကူအစနေက ခန်းနေက သူများတင်မမြင်ဘူး ယေမိမ ရဝံနချီတင်ကူလာစနေကနဲ့ လူများအများကြီးမြင်ပြီ အဲ့ဒီဟာက ကျွန်တော်တို့ ဂရုစိုက်ရမယ်ဖြစ်ဖြစ် ဝဲတဂရုစိုက်ရမယ်နော် ဝဲလုံး ဝဲတရရှိုင် စတိရှိုင် စွန်းရှိုင် စာနေဝဲနော် ငါတပတ်မွေးနာတပတ်မွေး ဟာကတပတ်ယေ နမတိ အတေရော အဆက်ဆိုင်ဆုံး အတေရှူရစေရယေ အတေယံဖေယံမေမရရှမ်ရယေ အတေယံရိယံယံမရရှမ်ရယေ အတေလူမျိုးစုမရရှမ်ရယေ ဘယ်ရယံသစမစေ နမနမရှမ်ပဲ ဒီနေ့ကနေ့နော် အားလုံးသဘောတရားဆောင် ဘောက်ဝေတန်းကြီး အငယ်နဝဲ အိမ်ထောင်ကြီးတန်းရှမ်ပဲ အဲ့ကနဲ့ ချမျိုးရဲကချံရဲတန်းရှမ်ပဲ အာယံကနေ့တိတထံကြီး ရှနာထံ ဝဲဒ နမ ပြုမူကျင့်ကြံနေထိုင်ဝဲ ဘဝပိုင်ရှင်နေလေ နမနဝဲ တရှင်းနေဝဲဒနာ အကငါရတဲ့ နီးပါ Yv̀ng dv̀ng dvgvp mí American móng nvmbat jì ngà shok dvgvp nø. Toshì nø rvwà ngò we nø. Tiq gø gvmay. Shrimp Queen tiq pè wa we dèí, shvshvt tuq dè dvgvp í shà. Yv̀ng gø gudø, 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 dø zì mànòng tiq dè, yà, yv̀ng gø jùngcø̀n mànòng, yong mànòng tiq dè, mvn mèpò dì taq. Guam rvgaq gø, kvt nø Malaysia gø asylum ku, ang dang dang tiq, ètuq rashà dvgvp mí. Ngà yv̀ng lòng dvgvp mí nø. Pà chok yv̀ng, dvbù rà chok pà yv̀ng lòng, lòng ma, nvmbat tiq nø yv̀ng, a yv̀ng, a chok mvdì dø̀ng dang kè nø. Cv̀mré cèrì. We, a dèí. Lv́ng gø, dvdv́ng gø, dvdvm mvrǿ nì dv́ng dì gø a yv̀ng a. Ang pù, ang póng, mvdè ang gvng. Wedø gvzà lo elv́n yv̀ng shà. Vla yà bvng lo wem dv̀ng kí tiq chv̀ng lo yà kvt nø ráì, ang ngv́n ngà ní gvdà shà høq yà. Yalòng nø pàí má. Ngà ku kèní nø, ang jǿng jǿng. Ayv́ng ò ne taq ngà yà gv̀m í. Ayv́ng nø cv̀mré tiq gǿ shøq gø, tiq gǿ lyaq. Vpvt dèn we svng yv́ngshì. Nøngmaq rvmè tì gø dau gv̀n nø. Vmè dvshá màí gø 12 gǿ shøq yà. Ang jǿng jǿng dèn í vpvt dèn we nø. Vbì gǿ shøq yà. Weyv́ng gv̀ng dèn dá rà yà. Yagø nø rvmè tì pè shvtv́ng ngà døng gø taq póng lv́ngcè wedø í. Rvmè tì lv́ng daq vdùng. O, nvng mung we kaq ní nø yà mvshv́ng dv̀ng rà pè shvtdøng gø kadø í má wa nì. Rvwàng shaqré mèlv́ shøq yà wà nø tiq gǿ, tiq gǿ shøq wà nø 13 gǿ, 14 gǿ, 12 gǿ nø ní zø wì. Inìgø kvt ló ló cè cúnshì wà nø ní gǿ. Tiq yv́ng yv́ng nø tiq gǿ. 12 gǿ kí e. Vgvt nø 13 gǿ kí, tiq gǿ, ní gǿ zø. Kadø í chø̀m wa pvngà gǿ chø̀m gǿ cúnshì wà. Wervt nø shø̀n ní wà nø, nøngmaq rvmè tiq gv̀n nø, vsvng kadv́ngte shøq wà, kadv́ngte shá mvré shøq wà nìgø, vsvng vpvt dènlv́m íe, cv̀mré rì lù làng rì vpvt dènlv́m rvt nø. Gvzà rvzaq we rvgaq tiq òng íe. Wv́n mvnì jv́mà íe chènì yà. Lv́m mvsvt íe chènì yà. Wekvt nø wedø lè. Siwayí ang dvng nvng kí wedø. Chønchùng jaq wedø daq í rvt í. Arung tø gvzà yà. Ayv́ng nø. Nvmaq vlù làng. Ayv́ng nø shø̀m yà dvng tø̄ nè tø gvzà. Rvgaq rvgaq ryo nø tø̄ nè ngàí daq mv pungwà yà gvt tø̄ nè nà í. Weyv́ng pungwà yà. Vlù làng, vdè, vnvm kadvlv́m íe. Vdè ang bvdú mèlá, ang pvlí mèlá, ang nvm mèlá, ang là mèlá. Svmaré wa 250, nvngaré 250, lama 500 yà lóng nì. 250 dø̀ngku kèní lama. Tòshì nø chá tiq chø̀m gǿ, ní chø̀m gǿ, mø̀í mà. America móng í nø, vyà mò. Oro midi. Kadv́ng kè íe mè. 250 kè shø̀m gǿ kè nø kang tè íe mè. 750. Cv̀mré wa wa yòng. Shaqré ryo nø yàng 1000 jvt we dø. Adø leo tiq lv́ng wa vzíng shvla we. Cv̀mré vzíng shvla, vsvng vzíng shvla. Lùmyú su. Wa myá shvla we la yàng lè í daq rì we rì nø. Ayv́ng nø, tòshì nø, tiq nø. Dø̀ngku rì gø màsat dø. Wekvt nø, namé shø̀m shvla cv̀mré rì vlù làng wedø. Ayv́ng søng seng, pèyv́ng pvlà rì gø, wedø tòshì nø. Vpvt dèn dang wedø. Paqzí sha we kø í dø. Wedø lùlá myá høq lè shø̀n yùng nø. Wedø singke, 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 singke. Generation tiq òng í tiq òng, tiq òng í tiq òng wedø taq svng rvm ke kèní nø. Ngàí yv̀ng mòku nø. 30 nøng gùn jìn taq nø. America móng taq rvwàng 34,000 mvdv̀m. Í mà wedø. Lùlàng rì yv̀ng we nø wedø. Werì. Shvngbe wedø. Paqzí gø shá lúng. Wekvt ní nø. Nònggùn gø vl we. Wekvt ní nø. Gomsì gø gvzà shvla nø. Vdui kò myo mìn báy svng yadø svng. Vháng we mungdàn rì kaq svng yadø touch wa gø yadø krá lú nø we svng ré rì. Mvme, vlvm mèpvng werì nøngmaq rvgaq svng dìsau lú ngò dvgvp, werì, werì nøngmaq rvgaq svng tiqkaq kàng lú ngò dvgvp nø. Nøngmaq kadv́ngte mvrvtlv́m, nøngmaq kadv́ngte nònggùn lúnlv́m, nònggùn lushìlv́m í dvre, mvng werì nø. Adang kèní svmaqcè, døngku rì taq, tøptøp wa mèí nøng rvngē shø̀n ni. Èí nøng dvgvp, té ílv́m rvnø. Ayv́ng dvgá myuq ne, dvgá bì ne rvgaq, dvgá state rvgaq, dvgá myuq rvgaq, dvgá county rvgaq rì svng gø. Tasvng tane namaq nø nònggùn zí kèní. Tine tiq mòng í vlv́m rvnø dvn svmaqcè. Døngku svng gø, nònggùn zí myung we íe. Kàdvn tøn jòng nø. Rá. Rvmra lv́m dang mò svng gø svmaqcè. Nònggùn zí myung e, nøngmaq nø. Vzv̀ng tiq ni gø, nø guyv́ng gø shø̀n ma, í we ngà ma, í vrv́mra lv́m rvnø tiq lv́ng, tiq lv́ng, tiq lv́ng shø̀n ni we. Nø pà í ma, wa ni nø. Ang jǿng jǿng. Vrv́mra wa, wa ang. Vlu vtsú bvnì chong í. Ang jǿng jǿng du myúsù chong taq wa gøm taq. Døngku chong taq gø wedø rà we. Døngku taq rà ni nø ang jǿng jǿng yadø í gaq vrúm gaq tuq bǿshà we nøngmaq Rvwàng dvgøng cìcè rì. Lùlàng rì shvngbe taq gø rà we. Wervtnø namaq svng tiq teshì yøng we nø. Nøngmaq namaq nø shvngbe. Adø ma wa. Mvtú mvchá nø wedø we mvlim rì wa. Yemì. Kagǿ gø wedø tøp wa wedø shaqré, bìbì bìbì wedø shaqré, svmaqcè dø paqzí shaq daq sø bì wedø í we. Kadv́ng gǿ gø màì kvt nø. Namaq tiq gǿ nvng tiq gǿ taq vbyan vlan. Leza dvmù dø. Wedá í nø. Vbyan vlan. Tiq gǿ nvng tiq gǿ paqzí zí kèrì taq. Ang jǿngjǿng rà yv́ng zì rà paqzí yv́ng svng. Vtoshì dá ngì. Svnglap svng tiqdø tiq mvng chì jvlv́m nø yí jí tvng yí nø ngà rvt shì mì nø. Namaq. Mìnàrv́m mìnàrá nø. Rvt nø ngà shì nø mì. Nàrv́m nàrá nø mvdv̀m vté rv́m rá rè wvng kà. Pàwá dv̀m. Vsvng vmyú svng. Jǿngjǿng zí kè mì yø gí nàrv́m rá rè. Vsvng lúmyú mvdv̀m yv́ng svng vm dǿng hvnshì mì yø gí nàrv́m rá rè. Pàwá dv̀m. Mìnàrv́m mìnàrá ngì. Bv̀nlì gvbà rì nàmé kàdv̀ wá lún mà. Wá shvlē wa nø nàmé daq mvmà. Wá tut wá mà shvlē. Mìnàrv́m mìnàrá lòng yó nø. Pàímá wà nìnø dø. Tiq yv́ng tiq gǿ. Èchit pàní kà tong yv́ng èyv̀n nø dø. Nøt lòng nø tiq ong í daq wá rè. Døngku rì, chàngré rì, chø̀myoré rì, tayǿng tang yv̀n nø. Statistic dikte yv̀n nø dø. Nøt lòng nø tiq ong í daq wá rè. Tiq góng tiq nøt wèdaq rv́m rá rè. Téwà nø. Namaq tø kapà í má wà. Ang jǿngjǿng namaq Rvwàng dvgø̀ng cìcèrì dòng rv́m mà. Yvk we ang pà mà hǿm lú ngò yalòng tø jø̀njø̀n hǿmshì nø. Mø̀í mà. Telephone taq kí gø, email taq kí gø, wekvt lèga taq kí gø. Ang dvngdvng kí ni. Jagø̀m pvng í gø we. Nasvng taq dø dvbàng kérè. Pàwálv́m. Wedø í we nøtcè vche kvt yalòng yv́ng kèní. Toshì nø mvnuq mvnvng nøng we. Vrv́m rá nøt nvng svng dvtuq dvtuq. Shá lóng nøng we íe. Wedø nø vrv́m rá wa lòng. Ang yé jí tvng yé we. Mìnàrv́m mìnàrá kè kapà bínshaw. Nàrv́m nàrá kè kapà bínshaw wa nø. Ngà kukè mìshv́l dòng tø̄ nø. Dai dvgá mì. Mvnuq mvnaq dvrat we. Mvnuq mvnaq dvshà we. Chø̀mgùng tiq yá. Vl we mvrìng tiq mvrìng vl we. Ìnshè dvyàshì dø. Dvìng maqchv́n daq rà mìshì. Dvmí dúrá bàluk dvlé sùe. Mùí mùí luk yà. Noa mùí mùí luk. Noa jà rò vyánshì lé. Lìngà gòng chok gòng gòng. Cè gòng vlù. Dú ìng yà dù mùí mùí nè. Dvmí. Dìwà kùchì bè, dìwà tì kùchì bè mè jìjì suk pyat dvbì rò lé. Wa maqchè kà mìshì bè nè rò. Wedø. Mvnuq mvnaq dvshà. Akvt mvring vjì pè nø taq rvm kí yà wà ngà. Kadø í rvt nari màdá ma. Akvt shø̀n dø ni dètú dø ni gvra. Svmà sè adø wá shì rvt yà rvt ni gvra. Mvtá. Èrv̀ng màzv̀ng paqzí zílv́m rvt nø tiq ni taq nø. Shvngbe go e we. Ke ngà yòa ngà dù ngà dá. Yòdù yòdá rì alóng làjá e. Mèmà. Í ba ma rvt dvlé sø. မနက်ဖြန် ငါတို့ ပျော်ပွဲစားရအောင်နော်။ အဲ့တော့ မင်းတို့က ငါတို့က တခြားဘာမှမရှိဘူး။ နွားမွေးမြူတယ်ဆိုတော့ တအိမ်ကနေ နွားနို့ တပုလင်း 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 ဒီမှာကြည့်၊ ဒီမှာ ဘောလုံးကွင်းကလေးမှာ မြင်ဦးတယ်ရေ။ ဟို ရန်ပုံလို့ရေ။ အဲ့ဒီ ချုံးကြည့်ချင်။ အဲ့ဒါ အကြီးကြီး လူတစ်ယောက်တော့ ရှိတယ်။ အဲ့ဒီထဲကို အိမ်ခြေ 100 ရှိတယ်ဆို တအိမ်ကနေ တပုလင်း ဒီထဲကို နွားနို့ သွန်ရမယ်။ ဒီနေ့ကစပြီးပေါ့နော်။ ညကျရင် ပြီးပြီဆိုရင် အင်မတန် အိမ်ခြေ 100 ပုလင်း 100 ပြီးပြီဆိုရင် ဒီနွားနို့အိုးကြီးကို ချည်ထားမယ်။ မနက်ဖြန်မနက် စောကြီးကနေ မီးတွေမွေးကြ။ ငါတို့ နွားနို့သောက်မယ်။ ပြီးရင် ပွဲလမ်းသဘင် ကျင်းပမှာပေါ့။ ပျော်ပွဲရွှင်ပွဲပေါ့။ ကော်မရှင်ကြီး vsvng rì nø vyá mí nø mvzv̀ng wà lé nø nùngà nø. Dø rø mí. Dònggwèré rì gø, mé mà mé tvng rì gø, weyv́ng svmv́m maqcè vngvtshì lú nø rì gø. Dø rø mvyø̀m wà rì yv́ng kí wà zv́ng rì wà. Vgvt nø shvrø̀m pé pé shì nì, tiq bvlv́ng zá ngò saq mv̀ng tvng. Rá wà mv̀ng wà mv̀ng. Wurà mí gø shvrø̀m pé shì kvmà wù ngí mí nì rì gø tiq bvlv́ng, tiq bvlv́ng zá ngò. Lv̀ng daq wē dø. Zø̀ngá mvgvt nø. Yà dø jí pé nø. Pvlvng daq mvgvp mòngí, wvm mòngí pvng wa sa nø. Lø, zø̀ngá mí, nvpshvng nvpyò bóy á mí nì shvngkí dìkǿm shvrá nì ngà. Lúng အိမ်ခြေ 100 zvrúng dì màsú bì နွားနို့ èdì, dèú jí bù púí lé rè kà jẹ́ rò. နွားနို့က တစက်မမပေါ် ရေကြီးပဲ ဖြစ်နေတယ်။ အဲ့ဒါနဲ့ ကဲ ဘယ်လိုလဲ။ မနေ့က ငါမှာလိုက်တာက နွားနို့စုရအောင်လို့ ပြောတယ်။ အခုက ရေကြီးပဲ ဖြစ်နေတယ်။ ဘယ်လိုလဲလို့ မေးလိုက်တဲ့အခါကျတော့ အမေအိုကြီးတယောက်က အေး ရှာတဲ့ ကွန်ကွေတဲ့ ကြည့်မယ်ညာ ချမ်းရှင်းတော့မယ်။ နာမ နမ ထီရရပါလေ နာမ တကူစဲတကူ ချမင်းနမ နမ စမ်းမသာနေ ငါ့မှာ ချီစမ်းမန ငါ့နဲ့ ချီချီ ဘယ်လိုလဲ နမ Rvtø̄n tiq pè gvray chvng pè we. Ngàí gø nøngmaq nòng wa dvgø̀ cé dvgø̀ bvlǿng vzv́ng daq mì. Ngàí wa tì zv́ng mvnv́n nø, ngàí gø tì tiq bvlǿng zv́ng mvmà wa nø, ngàí gø tì yarvp, tì yarvp í tì zv́ng a. Pè wa nø pà í mvnà wa, nvmbat tì ya. Shvrv́m shvráshì mvyǿ we nøt màì mø̀í ma. Yvgvn í nø toshø̀n dø vsvng shvngbe dvpvt shvnalvp kí dvda mò nø pàì ma. Chuyin nø စိတ်ဓာတ်ရေးရာပိုင်းဆိုင်ရာ vrv́m ráshì mvneshì we wegvn í nø toshø̀n dø suqbóng bv̀nlì tø bv̀nlì wá mvyǿ we shìwà nvng nøt wa we màì we. Wedø í lúng kvt nø nvng dø yv̀ngà nungwà nungwà lúng gvmà yà mø̀í nungwà nungwà mvzv́ngà bv̀rø mvrìng vjì pé kà dà. ကဲ နားထောင်ကြ။ ဟိုမှာကြည့်။ ငါတို့ရဲ့ရွာ ရှေ့ဘက်ကရွာလည်း ဘာနွားမှ မမွေးမြူဘူး။ ဘာတစ်ခု ကြီးကြီးကျယ်ကျယ် မရှိဘူး။ ဒါပေမဲ့ အကုန်လုံးဟာ စည်စည်ကားကား သိုက်သိုက်မြိုက်မြိုက် စည်းစည်းလုံးလုံးနဲ့ အကုန်လုံး စိတ်ချမ်းချမ်းသာသာနဲ့ နေလို့ထိုင်လို့ကောင်းပြီး ချမ်းသာနေတယ်။ ငါတို့ရဲ့ အနောက်ရွာကို ကြည့်လိုက်။ သူတို့ဆီမှာ ကြီးကြီးမားမား ကြီးကြီးကျယ်ကျယ် ဘာလုပ်ငန်းမှ မရှိဘူး။ ဒါပေမဲ့ စည်းစည်းလုံးလုံး စည်စည်ကားကားနဲ့ အင်မတန်မှ ညီညီညွတ်ညွတ်နဲ့ ချမ်းချမ်းသာသာနဲ့ နေလို့ထိုင်လို့ကောင်းကြတယ်။ အခု မင်းတို့ကြည့်၊ ငါတို့ရွာ အိမ်ခြေ 100 အကုန်လုံးဟာ စုပေါင်းလုပ်ငန်းတွေမှာ နောက်တစ်ခုက ခုနပြောသလိုပဲ ကျွန်တော်တို့ အမှန်တကယ် စိတ်ဓာတ်ရေးရာပိုင်းဆိုင်ရာမှာ ကိုယ်ကျိုးတစ်ခုပဲရှာပြီး အများအကျိုးကို ဆောင်ရွက်ချင်တဲ့ဆန္ဒ မရှိလို့ ငါတို့ ဒီလိုဆင်းရဲနေတာ မှတ်ထားကြ။ မနက်ဖြန်ကနေဆို မင်းတို့ စုပေါင်းလုပ်ငန်း shìwà nvng nøt bvng kà íe. Shìwà nvng nøt ang taq pvtut chunshøt nyà nvng. Nvmbat, nvmbat tiq zaqshì we nø vdè chø̀m bv̀nlì mvnø shìwà bv̀nlì dvng zaqshì. Nvmbat ni vdè chø̀m bv̀nlì taq dè zaqshì nøng. Wenø nø namaq nø dèni kí nø língshì rà. Wenø língshì gúí nø tiq nø tiq mòng shìwà bv̀nlì taq gø mvnø mvnø nøng nøng rá dvzaqshì nøng. Toshø̀n dø í စိတ်ဓာတ်ရေးရာပိုင်းဆိုင်ရာ gø shvngbe shølshì gúí ni kí werwa vdá yà ngì. Dèni gø ang nø mvshølshì. Dèni gø nøngmaq kà mø̀í gø namaq nøngmaq wedø စိတ်ဓာတ်ရေးရာပိုင်းဆိုင်ရာ အကျင့်စရိုက်ပိုင်းဆိုင်ရာ taq chuyin rvt nø ngàí shø̀n we mø̀í. Shèlá nøng mvdv̀m té shvlá nøng. Téwa dè mø svng shóngshì nøng we shìwà nøt, shìwà nvng nøt yv̀l nøng mvdv̀m té yv̀l lv́m. Wekvt nø toshø̀n dø vsvng shvngbe svng tvrà shø̀n lúnlv́m rvt nø nøngmaq nø cv́myaq kukí wedø rvmra we nø ni nøngmaq nø mvloq í gø v́l ràe wvng kà íe. Namaq nøngmaq vsvng svng uqsvnglv́m íe wa nø nøngmaq kukí dvda mì kí nø vdè gudai zvng zvng uqsí uqsvng tiq gø bóng daq rvt. Namaq svng tiq wvng tèt chì mì ngàe. Uqsí uqsvng wa we nø nàí mèpvng lvp svng ngvra wa dèjà dvpè vsvng tiq gø gø mvzv̀n ra kí we uqsí uqsvng mèyá mà automated wedø. Nøngmaq lùmyúsù gø vsvng svng shø̀rì shø̀rì nø we nø ngàmaq yv́ng zv́n mvnishì lòng kí we ngàmaq uqsí uqsvng mvyǿm shà wa rà automated dvdvm rà. Wervt nø nøngmaq nø myú nø cà mì nø gø vsvng svng tvrà shø̀nlv́m vbáy nø gvzà yv́l íe. Mèrgvm nø gvzà lò í nø gø nøngmaq rò rì shø̀nlv́m vbáy nø gvzà nø pà rì íe. Vyà angmaq kàdí rè. Noqshì we vbáy အကျင့်စရိုက်ပိုင်းဆိုင်ရာ taq gvzà já daq we mí mà. Nøngmaq shìgùng móng noqshì we gvzà shàyà. Mèrgvm móng noqshì. Wedø rì taq gø nøngmaq bv̀nlì wa nø mv̀ng nì màí wa nø shø̀n màshà mí mà. Namaq nøngmaq shvngbe ìnì kà mvme shá lún paqzí gø bá nø arga gø tø̀ngzøng mvme yadø ang yarvp yalòng kà we. We mvme nadø yalòng nvng kà nø werì taq dvzømshìlv́m bv̀nlì wàlv́m nø Gvray Gvsvng í kadø gvsaq nø wàlv́m namaq nøngmaqí mvshàì mø̀í mà. Gvray Gvsvng svng namaqí shá nø mà. Kadø mvshàì. Ngàí tiq òng shø̀n nì ngàí. Nøngmaq Rvwàng rì svng lv́ng we nø Gvray kadø kí lv́ng e wàlv́m. Vdv̀n vlí, vdv̀n vlí nìng chv̀ng mvshì nø. Nøngmaq Rvwàng rì darì dø. Lèyv́m we. Shø̀n pì cé nǿng jø. Bvdàò. Dvgv̀n í nø rvmèchì. Rvmèchì nø shø̀n shø̀n nì bvdàò vlv̀ng íe. Yà wedv́ngte. Kvyàì yúng zaq yà mì bvdàò vlv̀ng íe. Nøngmaq kèní kut wa. Mìngkà. Bìbì lèlè mvshá yà mì. Ngjøng bv̀nlì bvdv́ng shø̀n nàí nø. Kadø nø kadø shø̀n nàí nø mì lègø bvdàò. Ngà daqí kut wa wedø yà. Í we. Wedø shv́m í rì yà. Dèní kàn missionary wa ba. Dvbù shv̀ngkà kàn svng wa ba. Bvma bìmà capital í myuq ba, myuq do, Yv̀nggùng yv́ng svng dì nø. Dvbù shv̀ngkà wa, dvbù shv̀ng bv̀nlì wa daq we mì mà. Dèní Yv̀nggùng yv́ng nø wa dø dvshv́ngshì shì mì. Èjì shø̀ngré gø, Kristu shø̀ngré gø, káløp shø̀ngré dv́ngte shvngbe tìbo tut mìngkà gø mvshá yv̀ng, mìlèga gø mvshá yv̀ng rì, Yv̀nggùng yv́ng gø wedø missionary wa daq we. Vyà. Í we. Kang nì gvmù mvnà mvdaq, wekvt nø gvmù gø gvzà, dvzà paqzí gø gvzà shà. Wekvt nø gvyin nì gø, dvgvn nvng chvng pù nì gø wedø jàng gvzà. Ngàmà laq kí té mvdaq jàng rì, zàbè gø nì bóng gø ya, jòkù kaq vdá jàng rì. Nøngmaq Rvwàng nø kàdv́ng nø mvn, chuqcé nø wun jìn màí rì, lèga dá rì. Wekvt jòshì nø paqzí zvn shè wekvt, Vchè dv́nzùng 10 dv́n ong we gø we nila kèní ya neyv́ng we 30 nøng kèní bukà ya ong. ရေလို့ရတယ် ဘယ်နှစ်ယောက်ဆိုတာ အကုန်လုံး ရေလို့ရတယ် ဘယ်ဘွဲ့ရ ဘယ်သူ ပထမဦးဆုံး အောင်ခဲ့တဲ့ တက္ကသိုလ်ကျောင်းသား ဘယ်သူ တက္ကသိုလ်ကျောင်းသူ ဘယ်သူဆိုတာ အခုထိ မှတ်တမ်းရှိတယ်။ အကုန်လုံး အခုထိ ရေလို့ တကားတွေနဲ့ ရေကုန်လာ ရှလား မွေးမှာ ဝိတမ်းထေမလို့ ရဝဲ Deni yv̀ng gùng yv́ng nø gvzvt dá rà í dv́ngte høq missionary bv̀nlì a dø í dvbù shv̀ngkà bv̀nlì wa dø í gø vtaq myaq ong mì mèsà ngà yv̀ng wa dø gø mì nø ngà ko kì dvdvm wa Gvray Gvsvng nø nøngmaq svng Gvray bv̀nlì wa nvmrv̀n nø dá ngà tiq myú yè ong dø nøngmaq mvdv̀m kì loq we myú kvmì vzv̀ng nø tiq wàn vbì cè ní cè angwē ngà gà svng Christmas we yvkàní døngke tiq lvbán jv́n nø lvmà ngà ya shvngbe Christmas we dì nø svng vzv̀ng nø tiq wàn jv́n nà lè wa myú kvmì rì e dvdv́n lé díng nà lè yv́ng kè kvn kang rì e nvdíng lé dòng wa lè. Nvdíng lé dòng dvdv́n lé díng yv́ng kè nvdíng lé dòng wa nò nø kàbà dìng we íe. တိုးတက်တဲ့ လက္ခဏာ မှ မင်း ဆုတ်ယုတ်မှာ ဆုတ်ယုတ်တဲ့ လက္ခဏာ ရဲ့ nøngmaq Rvwàng nø yv̀ng dárì gvpungwà hòng kvt gvpungwà hòng ဆုတ်ယုတ် we gvmai တိုးတက် we gv vnvmà í we pungwà mùn tiq wàn jv́n vlòng dv́ng nø 20 jv́n wa ngv̀m dè nø pungwà mùn vlòng Gvray Gvsvng í mèshè má ngè mè nø kadv́ngte dá rà íe mø̀í mà. Erì nø ngà shø̀n nø Gvray Gvsvng í svng tiq myú svng tiq gǿ svng tiq rvp svng lv́ng we nø gvzá lé nø nàmà nøngmaq í tiq gvgvt zvng pè ngà mvdaq rv̀n nø ngà bìn rv̀n nø ngà tuchun rv̀n nø adø lú nø adø bv̀nlì rì wa lú nø wekvt ní nø zùng cv̄nshì lú nø wedá ngí nø America tòng nø wedá ngí jì pv̀n wedø í yv́ng nø tuchun nø wedø mèlv́n nø gǿ ni gǿ rv̀m Gvray lamà bá kí nøngmaq nø pàchì gø wa màshà pàchì pv́ncè gø bv̀n mèlv́n nàmà svng lashì mè werv̀n nøngmaq nø mvchì nøngmaq nø nøngmaq shashì lv́m nø သူများကို ဦးဆောင်မယ်ဆိုရင် ကိုယ့်အကြောင်းကို ကိုယ်သိရမယ်တဲ့ နားလည်လား။ ပြီးရင် သူများအကြောင်းလည်း သိရမယ်။ သူများအကြောင်းချည်းပဲ သိပြီးတော့ အုပ်ချုပ်၊ ကိုယ့်အကြောင်းကို ကိုယ်မသိရင် ကိုယ့်ရဲ့လိုအပ်ချက်ကို မသိလာတဲ့အခါ အုပ်ချုပ်လို့ရမလား။ ဒီသဘောဆောင်တယ်။ ဘယ်နဲ့ ကျွန်တော်တို့ဟာ ဘာသာတရားအနေနဲ့ သံဃာဆောင် ဦးဆောင်လမ်းပြီးနေက စီးပွားရေးကို ဦးဆောင်လမ်းပြီးနေက လူမျိုးစုကို မျိုးသားရေး ဗမာပြည် နယ်မြေဒေသနဲ့ဆိုင်တဲ့ တိုးတက်ရာ တိုးတက်ကြောင်းတွေ ဦးဆောင်လမ်းပြီးနေက ကိုယ့်အကြောင်း ကိုယ့်လူမျိုးစုအကြောင်းတွေ သိထား။ ကျွန်တော်တို့လူမျိုးကို ဘုရား ဘယ်လိုခေါ်ဆောင်တယ်၊ ဘယ်လိုအသုံးပြုတယ်၊ ဘယ်လိုအသုံးချတယ်ဆိုတဲ့ အခန်းကဏ္ဍကို လုံးဝအရင်လေ့လာယူရမယ်။ ဒီမှာ ကိုယ်ဦးဆောင်မဲ့ ကိုယ်နဲ့ဆက်ဆိုင်တဲ့လူမျိုး၊ ကိုယ်နဲ့အလုပ်အတူတူလုပ်မဲ့လူမျိုးစုရဲ့အကြောင်းကို လေ့လာရမယ်။ သိထားရမယ်။ အဲ့ဒီခါကျမှ ကျွန်တော်တို့က ခေါင်းဆောင်လုပ်ချင်တယ်ဆိုရင် ဒီချိန်မှာ လုပ်လို့ရတယ်။ ဦးစီးဦးဆောင်လုပ်မယ်ဆိုရင် လုပ်လို့ရတယ်။ အဲ့ဒါ နမဆန် ရှင်းရှင်းနဲ့ နမနာ ang ching ching Gvray nø mvsvng lv́ng we nø Gvray bv̀nlì dvpvt lv́ng e mvngà we dvshø̀n shø̀n yv̀ng kàí. Gvray, Gvray Gvsvng dv̀ngkè svng svng ဦးစီးဦးဆောင် lv́m mvnò mvkv́mshì svng ဦးစီးဦးဆောင် lv́m nø nø nøngmaq yv́ng nø dawøn na dvshà Gvray Gvsvng í we dvkè lv́ng we လူမျိုးစု cè tiq í shà rvt nø Gvray Gvsvng shóng wv́mshì daq rv́m rá ràe wvng nø ngà kukè nø nvmbat ni daq rv́m rá lv́m mò seng daq adø nv̀nggùn zí mìng kàí. Rvt nø tøn shø̀m dang wa dang nø nøngmaq lvpat taq cúnshì daq dvgaq mì. တခါတလေ ကိုယ်ထင်တိုင်း ကိုယ်ထင်သလို မဖြစ်လာတဲ့ အခန်းကဏ္ဍတွေ အရမ်းများတယ်မဟုတ်လား။ နောက်ပြီးတော့ ခုနပြောသလို လုပ်တဲ့အလုပ်တွေ အထမမြောက် မအောင်မြင်ဘဲနဲ့ ကိုယ်လိုကန့်လန့်ဖြစ်နေတဲ့အကြောင်းတွေ အများကြီးရှိတယ်မဟုတ်လား။ အဲ့ဒီထဲမှာ ဘဝ ဘာကြောင့် ဆုံးရှုံးရသလဲဆိုတဲ့ဆီမှာ အချက် 10 ချက်ရှိတယ်။ အဲ့ 10 ချက်ကို ကျွန်တော်ပြောပြမယ်။ အဲ့လို လူ့ဘဝမှာ တိုးတက်ရာ တိုးတက်ကြောင်း ရှာတဲ့အခါမှာ ရှုံးနိမ့်ရတဲ့အကြောင်း မအောင်မြင်ရတဲ့အကြောင်း 10 ချက်ရှိတယ်။ အဲ့ဒီချက်ထဲမှာ နံပါတ် 1 အချက်ကတော့ ဘာလဲဆိုရင် ဘဝမှာ တိကျပြတ်သားတဲ့ ရည်မှန်းချက်မရှိလို့ ဆုံးရှုံးရခြင်းဖြစ်တယ်။ Ang jøngjøng we í. Namaq yv́ng nø vsvng tiq gǿ cúnshì daq kèní ရည်မှန်းချက် wa we nø ရည်ရွယ်ချက် wa we nø vl mvrà ma. Vwa wa dvsvk cúnshì wa rvt wedø cúnshì dv̀ng wedø bìne ma. Akvt tvrà shø̀ng svng gim kè vwa wa dø ngøpshì dv̀ng dí dv̀ng wedø bìne ma. Ngà kà chø̀m svng døng wa we ong nø ရည်မှန်းချက် nòng yé mì ma. ရည်ရွယ်ချက် nòng yé, ရည်မှန်းချက် nòng yé. Wedø တိကျပြတ်သား we wedø døng wa we, we yv́ng svng døng mè wa we. Ang jøngjøng tvnù rà. Tiq yv́ng vl kvt wa dí shvla we yé tvrà dì wa mì. Wa we bv̀nlì. Ekvt Kèní vcúnshì we dvpvt. Wervtnø မအောင်မြင်ရတဲ့အကြောင်းရင်း လူတစ်ယောက်က နံပါတ် 1 အချက်က ဘာလဲဆိုရင် တိတိကျကျ ပြတ်ပြတ်သားသား တိကျပြတ်သားတဲ့ ဆုံးဖြတ်ချက် မရှိတဲ့လူတွေက ဘဝမှာ ကျဆုံးသွားတတ်တယ်။ အဲ့ဒီတစ်ချက်။ ဒုတိယအချက်ကတော့ ဘာလဲဆိုရင် အဆိုးမြင်ခြင်း၊ အပြုသဘောမဆောင်ခြင်း။ Kapà chø̀ng shvnvng nø nìgø အကောင်းဘက်က မမြင်တော့ဘူး။ မဖြစ်ဘူးဆိုတဲ့ negative လို့ အင်္ဂလိပ်လိုခေါ်တဲ့ ဆွဲချတဲ့အပိုင်းကကြီးပဲ။ မဖြစ်တော့ မဖြစ်နိုင်ဘူး မ ငါရှာ မဖြစ်နိုင်ဘူး မဖြစ်ဘူး။ အဲ့ဒါ မဖြစ်ဘူးဆိုမှ အဲ့ဒါ မပြောနဲ့ဆိုမှ ဒီလို မလုပ်နဲ့ဆိုမှ မဖြစ်ဘူး၊ မအောင်မြင်ဘူး၊ လာမပြောနဲ့။ ဒီအပြုသဘောမဆောင်ဘဲနဲ့ အဖျက်ဘက်ကပဲ မြင်တဲ့လူတစ်ယောက်ဟာ ကျဆုံးသွားတတ်တယ်။ လူတစ်ယောက်ဟာ လူများလာပြောရင် မှန်တာလည်းရှိတယ် မဟုတ်လား။ ဒီဟာကို လေးလေးနက်နက် စဉ်းစားပြီး နားထောင်ရမယ်။ ဂရုစိုက်ရမယ်။ မမှန်တာလည်းရှိတယ်။ မမှန်တာကို ပစ်ပလိုက်၊ ဘာမှမဖြစ်ဘူး။ ဟုတ်တယ်မလား။ ဒါပေမဲ့ ခုနပြောသလို အပြုသဘောဆောင်တဲ့ဘက်ကနေ ကျွန်တော်တို့က စကားပြောရမယ်။ လုပ်ဆောင်ရမယ်။ စဉ်းစားဆုံးဖြတ်ရမယ်။ သွားလာရမယ်။ တွေးခေါ်ဆင်ခြင်ရမယ်။ အဲ့ဒီအပြုသဘောမဆောင်ခြင်း၊ အပြုသဘောဆောင်တဲ့ သဘောထားမရှိတဲ့လူဟာ ဘယ်တော့မှ တိုးတက်တဲ့ မရောက်နိုင်ဘူး။ ဘဝမှာ ဆုံးရှုံးသွားလိမ့်မယ်တဲ့။ ဒုတိယအချက်က။ တတိယအချက်ကတော့ ဘာလဲဆိုရင် အတတ်ပညာမဲ့ခြင်း၊ အတတ်ပညာမဆည်းပူးခြင်း ဒီလိုရှိတယ်။ ပညာဆိုတဲ့နေရာမှာ တက္ကသိုလ်ထိတော့ လိုတယ်ထင်တာ။ တက္ကသိုလ်ရောက်ပြီဆိုတာနဲ့ ငါပညာတတ်တယ်။ ဒီဝေဒ ဒီကကပါပြောရင်တော့ ဝေကုရကစား ဖာစီလျှောက်တယ်။ အဲ့ဒါ ပညာပဲရှိသေးတယ်။ ဟုတ်တယ်မလား။ ပညာ။ အဲ့ဒါ သင်နေဆဲပဲရှိတယ်။ အမှန်တကယ် ဒီကိစ္စတွေ ဒီကိုသင်နေတဲ့ ပညာကို လက်တွေ့အသုံးချလာတဲ့နေ့ကစပြီး တတ်လာတဲ့ဟာကို အတတ်ပညာ မဟုတ်လား။ အဲ့ဒီချိန်မှာ အတတ်ပညာပိုင်းကို ရောက်သွားတယ်။ အဲ့ဒီအတတ်ဆည်းပူးတဲ့လူ၊ အတတ်ပညာမဲ့တဲ့လူ၊ အဲ့ဒီလူတွေက ဘဝမှာ ဘယ်လောက်ပဲကြိုးစားကြိုးစား ဆုံးရှုံးသွားတတ်တယ်။ နံပါတ် 4၊ ဆုံးဖြတ်ချက်မချတတ်ခြင်း။ အမှားအယွင်းဆုံးဖြတ်ခြင်း။ ဗမာစကားပုံတစ်ခုရှိတယ်။ ဆုံးဖြတ်ချက်တစ်ချက်ချမှားတယ်ဆိုရင် ကုန်းကောက်စရာမရှိအောင် လမ်းဘေးကို ရောက်သွားတတ်တယ်။ ဒီစကားမှတ်ထား။ ဆုံးဖြတ်ချက်တစ်ချက်ချတာ မှားပြီဆိုရင်တော့ အထက်ကို၊ လူရဲ့အထက်ကို၊ လူတွေအားလုံးရဲ့အထက်ကိုတော့ ရောက်သွားတတ်တယ်။ ဒါကြောင့် ဒီဆုံးဖြတ်ချက်မချတတ်ခြင်း၊ ဒီမှာ ဆုံးဖြတ်ချက်ချတာမှားခြင်း၊ ဒီလူကလည်း ဘဝမှာ ဘယ်တော့မှ အောင်မြင်မှုလမ်းကြောင်းကို မရောက်လာနိုင်ဘူး။ ဘဝမှာ ဆုံးရှုံးမှုကြုံရတတ်တဲ့အထဲမှာ ပါကိုပါတဲ့လူတစ်ယောက်ဖြစ်တယ်။ ဒါကြောင့် ဆုံးဖြတ်ချက်ချတာကို ဘယ်တော့မှမမှားစေနဲ့။ နာမည်ကြီးအောင် ကြီးအောင်လုပ်ကြည့်တယ်။ ပနေကြီးအောင် ကြီးအောင်ဝါဒနေတဲ့ အင်ဂျင်ဂျင် ဆုံးဖြတ်ချက် ကြော်လမ်းနဲ့ ငါငါထမ်းပနေဆောင်ရေးလို့ နမဆောင်ရတဲ့ နံပါတ် ဇင်းငယ်ငယ် ဝဲနဲ့ နံပါတ် ခွန်ဝါထန အာနဂုံရဲရဲ့ လူမှုဆက်ဆံရေးညံ့ဖျင်းခြင်း အရာ နာမည် အရာ နာမည် ရှမ်းပြည်မှာ အီးရှဲပဲ ကျွန်တော် အဆောင်ကြီး ကုကု လေ မဟုမဟုတ်ဝါရနာ ကြမ်းကြမ်းတမ်းတမ်း မွေးနေ ရိုင်းရိုင်းစင်းစင်း ဆက်ဆံနေရမယ် နာမည် ခါတဲ့ ခါတဲ့ ကျွန်တော် ဆက်ဆံရေးကစားညံ့နေတယ် ဘယ်တချင်းဝယ်မိမှာ ကျွန်တော် အင်္ဂလိပ်လေ ပြောရပနေမပနေ ဘယ်တချင်းဝယ်မိ အီးပဲ ဖာမွေးနေက စံရဲစင်က တရတ်တော်စေဆောင်နေက မွေးနေနာ တန်တူဆောင်နေက မွေးရှာရဲဆောင်နေက ဖူးတူဆောင်နာ ဖူး တန်တူ ရွယ်တူဆောင်က ရှလာတော်မှာ ဆက်ဆံ စံရဲဆောင်က take care ပါ ရှလာတော်မှာ မစုံပါဘူးဆောင်နာ ဘယ်ရှလာတော်မှာ ဆက်ဆံကဆောင်နာ ဝေကူရစကူလူမပေါင်းနေ ဆက်ဆံရေးကစားရှလာလေ ဘယ်တော့ဝယ်မိမှာ ဘယ်နာ အင်ဂျင်ဂျင် လဖတ်အောင်မင်းလမ်းရနာ ငါပြမဆိုင်စရာမလိုဘဲနဲ့ ပါးစပ်တိတ်အရေးကြီးတယ်။ ယမီ ဒီပါးစပ်က လူမှုပေါင်းသင်းဆက်ဆံရေးက မတတ်တော့တာနဲ့တော့ စီးပွားရေး automatic အလိုလိုနေကြတာနဲ့ တူတူပဲ။ 50 ရာခိုင်နှုန်းက ကျပြီးသားပဲ။ လူမှုပေါင်းသင်း နာခတ်တန့်ဖြစ်နေတာနေက နံကောမကစားကြ လူမှုပေါင်းသင်းဆက်ဆံရေး မြေရှည်လာခဲ့နာ လုပ်ငန်းက 50 ရာခိုင်နှုန်း ရှုံးပြီးသား။ ယမီမှာ ဘယ်နဲ့ ဒီလူမှုပေါင်းသင်းဆက်ဆံရေးဆိုတာ တထေးတဲ့လူနဲ့ ဆက်ဆံရမယ်၊ ဆင်းရဲတဲ့လူနဲ့ ဆက်ဆံရမယ်၊ လူနဲ့ တန်းတူလူနဲ့လည်း ဆက်ဆံရမယ်။ ဘာဖြစ်လို့လဲ။ ပါးစပ်က လေကားကြီးကို ဟုတ်လား။ ဒီပါးစပ်က နေရာတကာကို ပေါက်ရောက်အောင် လုပ်နိုင်တဲ့အရာ ဒီတစ်ခုပဲရှိတယ်။ ပိုက်ဆံကြီးနဲ့ ဟိုဘက်ကို ပေါက်ပြီးတော့ အဲ့ဒါ လေကားမဟုတ်ဘူး ဟုတ်လား။ လေကားတွေ ထောင်ပြီးတော့တာ ဒါ အမှန်တကယ်ရောက်တဲ့ လေကားမဟုတ်ဘူး။ စီးပွားရေးလောကမှာ အခြားအခြားသော လူမှုပေါင်းသင်းဆက်ဆံရေးကဏ္ဍမှာ နှုတ်က အရေးကြီးဆုံး။ အဲ့ဒီလူမှုပေါင်းသင်းဆက်ဆံရေး မတတ်တဲ့လူကလည်း စီးပွားရေးမှာ ဘယ်တော့မှ အထက်ကို မရောက်လာနိုင်ဘူး။ အဲ့ဒီ ခုနပြောတဲ့ ဘဝမှာ ရှုံးနိမ့်တဲ့အကြောင်း ဆယ်ပါးထဲမှာ ချိတ်ထားတဲ့ လူတစ်ယောက်ပဲလို့ မှတ်ထားစေချင်တယ်။ နံပါတ် 6 အနေနဲ့ ပြင်းပြသော ဆန္ဒမရှိခြင်း၊ စိတ်အားထက်သန်မှုမရှိခြင်းအရာ။ လူတချို့က အလုပ်တစ်ခုလုပ်ပြီဆိုရင် ပြင်းပြင်းပြပြ ဆန္ဒရှိရှိ မလုပ်ဘူး။ မိန်းမ မြင်ဖူးပဲ သူ့ဂဏန်း စိတ်ဂဏန်းဆိုတာ သိတယ်မလား။ ချမ်းတယ်မလား။ အဟိအဟမှာ ခါရပါဘူး။ ယမိ ဒီဟာလုပ်လိုက်ပြန်ရင်လည်း ဒီလို ဒီဘူးတင်နေ ငါနဲ့မကိုက်ဘူး။ လုပ်ပြန်ပြီ ဟိုဘက်ဆိုင်ပြောင်းတယ်၊ ဟိုဘက်အလုပ်ကိုပြောင်းတယ်။ ဟိုမှာလုပ်ရင်းလုပ်ရင်းနဲ့ တခြားတစ်ခုက ငါမကိုက်ကြမှာ ငါက မပြင်းနဲ့ ငါက ကိုစီလာတယ်။ တခြားတစ်ခုပြောင်းပြန်တယ်။ အဲ့ဒီလို အလုပ်တစ်ခုကိုလုပ်ပြီဆိုရင် ပြင်းပြင်းပြပြ ဆန္ဒမရှိဘူး။ ဒီမှာနည်းနည်း ဟိုမှာနည်းနည်း ဟိုမှာနည်းနည်း ဘယ်အရာမှ ထိထိမိမိ မလုပ်ခဲ့ဘူး။ ဒီဟာလည်း ဒီဟာကို ပိုင်ထားတဲ့ ဒီဟာကို ဆောင်ထားတဲ့ လူတစ်ယောက်လည်း ဘဝမှာ ကျဆုံးမှု အချက် 10 ချက်ထဲမှာ တစ်ချက် ချိတ်ထားတဲ့ အိတ်ထောင်ထဲမှာ ထည့်ထားတဲ့ ဒါကြောင့် မအောင်နိုင်ဘူး ပြောလိုခြင်းဖြစ်တယ်။ နံပါတ် 7 ချက်အနေနဲ့တော့ အယုံလွယ်ခြင်း၊ အယုံလွန်ကဲခြင်း၊ အားနာတတ်ခြင်း။ နမတော်က အားချက်တော့ အကိုက်ကြီးဆုံးရှိ ယမိ ခါကူကပါရှင်နာညီက ငါရဲ့ဒီရပ်ကလည်း ရှာဟန်လေ နမမစရဝဒီရေလို့ အတေကိုမစီမဆုံးဖြတ်ချက် အတေကိုမစီမ ပရန်တဝေဒီရပ်ပါတန်းဒီ အီရရတာ ပြုံးကြွယ်မ ရဝနယစီတနာ တကယ်ကို လင်းရှရာပဲ ချက်ချင်း စံရှိနံကံရှံ ဘဲခါမီ ယမိ လမ်ဒမ်နရ ခါဒီယမ နံချီ ယါစေကံဘောလော ဝေယါစေစမအခွယော အဒဲငါလံစရမ ထင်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  ထင်ထင်နိနထင်နော် ကိနာ အာနာမူ အယံများတယ် ယမိ ယုံလဲ အယံယုံလဲ အားလဲ အယံနာတဲ့ထဲမှာ ရဝါငါ ထိတ်ဆုံးကပဲကပါ ရဲနော် အဒါရှရာမပြော မင်းကိုယ်ပိုင် မင်းကိုယ်ပိုင်ဆုံးဖြတ်ချက် ဘုရားပေးထားတာ ဒီလောက်ရှိရတဲ့ သူများပြောတာ ယုံနေမယ်ဆို ဒါ သဘာဝကျတာလား။ ဒါကြောင့်ပြောတာ အယုံလွယ်ခြင်း ခုနပြော မင်း ပြီးရင် အားနာတတ်ခြင်း ဒီအရာလည်း တိုးတက်မဲ့အချက် 10 မတိုးတက်စေတဲ့အချက် 10 ချက်ထဲမှာ အဲ့ဒါတစ်ချက်ပါ။ အဲ့ဒါကို မင်းတို့ အိတ်ထောင်ထဲနဲ့ ဒီညနေစာပြီး ဖယ်တော့ အာဏာရှိ ဆရာရှိတဲ့နေရာ အာဏာ ဟိုမိမ အာဏာတယ်ဆိုတာ ဗမာစကားပုံရှိတယ်၊ ဗမာစကားတခုရှိတယ်နော်။ အာဏာရင် ဘာဖြစ်တယ်လဲ။ အားတွေ ပုံပါသွားမှာ မင်းတို့ မလား။ ကိုယ့်ဆီမှာရှိတဲ့ အခက်အခဲတွေ မလား၊ ပိုပြီးတိုးစေတာနဲ့ အတူတူပဲ။ ဒါကြောင့် အာဏာဆရာရှိတဲ့နေရာ အာဏာဆရာမရှိတဲ့နေရာ ပွင့်ပွင့်လင်းလင်းပြော၊ ဘာမှ စိတ်ဆိုးစရာ မလိုဘူး။ အမေရိကန်မှာဆိုရင် ဘူလို့တောင် ကြိုက်ခဲ့တယ် မလား။ ပွင့်ပွင့်လင်းလင်းပြောတာ sorry ပါ သူ့ရော မကြောက်ပါ။ မိမိ သူ့တော့ ကူညီစရာရှိတာကို ပြည့်ပြည့်ကူညီ။ ဒါမှသာ အကောင်းကြီးကောင်းဖြစ်လာမယ်လေ မိမ။ ဒါကြောင့် အဲ့ဒီအပိုင်းတွေကို သိပ်ပြီးတော့ သူများပတ်ဝန်းကျင်က ပယောဂမျိုးမျိုးလာထည့်တဲ့ဟာတွေ အယုံမလွယ်နဲ့။ ဒုတိယချက် အာမနာနဲ့ ကိုယ့်ဘက်က ပြောစရာရှိတာ ပြည့်ပြည့်ပြော။ ရောမမျိုးက စာနာရှိုက်လေ မိမ ဝရကချနေထုတ်ချင်နေစီ ဝေဒီရှာဝေချီကိုရှာဝေပြောတော့ စင်ချီချီနေမနော် ရှင်းနေတယ် ရှင်းကြည့်ပါ။ ကြောက်တတ်ခြင်း ကြောက်ရွံ့ခြင်း နောက်ပြီးတော့ ရိုးရာအစွဲအလမ်းကြီးခြင်းတဲ့။ အဲ့ဒီလူကလည်း ဘဝမှာ ကျဆုံးမှု 10 ပါးထဲမှာ တစ်ပါးကို လွယ်နဲ့လွယ်ထားတယ်လို့ ညီမတို့က ငါခါဒီ ခါဒီရှယ် စရေနာကုန်းရှယ် ငကျင်း ငကျင်းလေ ညီမတို့က နောင်ကိုမောင်နေ စင်ဖမ်းမယ် ယာဖမ်းမယ် မလဲ ဘာမဆိုဖမ်းမယ် အောင်ကျင်းကျင်းလောင်ကနေ အဖျားရှူသွားတယ်လီ ဒါမှမဟုတ်ရှိရတယ် သူဖေလာကချီလာကြမှာပါလေ ဒီလိုနဲ့ပဲ နောက်ဆုံးနေ အမှန်တကယ် သတ္တိက လုံးဝမရှိဘူး။ ဒါကြောင့် ဆိုလိုတာ သတ္တိဆိုတာ ဘာမျိုးခေါ်လဲ။ လူများကို ရိုက်ရဲတိုင်း လူများကို သတ်ရဲတိုင်း သတ္တိမဟုတ်ဘူး။ ခါမှာ သတ္တိဆိုတာ ပြတ္တိနဲ့တွဲမှ သတ္တိလို့ခေါ်တယ်။ ပြတ္တိနဲ့ခါပါရဲ့ ပြတ္တိနဲ့ခါပါရဲ့ နှလုံးရည်ကိုခေါ်တယ်။ နရမ်ခနီဆုံးဖြတ်ချက်နာ ကျင်းကျင်းထုတ်ရှင်ဝါရမြေဝါလောင်စာ သတ္တိဝါဝဲထုတ်ပြီးနာစာရှင်နဲ့ အာငီပေါင်းစပ်ဘောခပြောင်းဆောင် သတ္တိလို့ခေါ်တယ်။ လုပ်သင့်လုပ်ထိုက်တာကို အမှန်တကယ် လုပ်ရဲတယ်ဆိုမှ သတ္တိရှိတယ်လို့ခေါ်တယ်။ တချို့က ဘီယာစေတီ ဘရငါဘော ကတိဘောစရာဘော ကင်းနေ တကိုကိုအဒရာလမ်းတယ်ဝါ ဆံရှံဘဲက ညမရှတမ်းတယ်ဝါ အေးရ ဘီယာဝဲ ခွိုင်ဝါမဲ ဘီယာမိုင်မဲနေဝဲ တချို့ရှင်တဲ့ ဆံကတိဝါလုံးကင်း မောင်ငါလုံးတယ် ဝဲတဲ့ကြီးပဲ ပြောင်းရဲ ကျင်းကျင်းသတ္တိပါ အဲ့ဒါငါရှင်းညွှန်းနေ ငစဆဲရနေက ဂျမဘရူဘန်ခါရ ဆဲရရနာဆဲရမီ အဆောင်တဲ့ခွါလမ်းမြ ရနာဆဲရမီမ အဆောင်တဲ့ရှင်းနာလမ်းမြ Wegaq nø svre. Iwe ang jøngjøng vjú vle lo, vsvng dvpvt ni ang jøngjøng vjú vle wa yv̀ng nø. Vdè kàn íe yv̀ng. Wegaq bì rvm. မင်း ရေမူးပြီး ရာမမူးမှ ကျောက်ကမ္ဘာထဲ ခုန်ချရဲတာ ဒါ သတ္တိလို့ မခေါ်ဘူး မိမ။ ကျူးကျော် ကိုယ့်အမျိုးတစ်ယောက်ကို ထိပြီဆိုရင် ကိုယ်က ချက်ချင်း ရှေ့မှာရပ်ပြီး ပြောရဲတယ်လို့၊ ရှေ့မှာရပ်ပြီးတော့ အသေခံရဲတယ်လို့။ ဒါမှ သတ္တိအမှန်လို့ ခေါ်တာ။ နှလုံးရည်နဲ့ သတ္တိနဲ့ အမှန်တကယ် တွဲတတ်တဲ့၊ သတ္တိနဲ့ သတ္တိကို တွဲတတ်တဲ့ ယောက်ျားဖြစ်တယ်။ အဲ့ဒီလူလူမှ လူလို့ခေါ်တယ်။ အဲ့ဒီမိန်းကလေးကမှ တကယ် မဟာသတ္တိရှိသော မိန်းကလေး၊ အကျိုးရှိအောင် အသုံးချတတ်သော မိန်းကလေး။ ဒါကြောင့်မို့ အဲ့ဒီလူလူ ဒီကမ္ဘာကြီးမှာ ရှာတာ ဒါပဲ။ မုန်ကန်တဲ့လောက်ပဲ ဒီဆောင်ကလောက်ပဲ။ သူရဲကောင်းဆိုတာ ဘယ်ကထွက်လာ။ ဘယ်ကနေထွက်လာ သိလား။ သူရဲကောင်းက ပိုက်ဆံရှိတဲ့နေရာ ထွက်လာတာ။ ဟမ်။ တက္ကသိုလ်အောင်တဲ့လူ သူရဲကောင်းဖြစ်လာတာ မဟုတ်ဘူး။ ဘယ်ကနေလာလဲ။ တိုက်ပွဲကြားထဲကလာ။ ဘယ်တိုက်ပွဲတွေလဲ။ ခုနပြောတဲ့ အမှန်ကိုအမှန်လို မှန်မှန်ကန်ကန်ပြောရဲတယ်လို့၊ အမှန်ကိုအမှန်လို ရှေ့မှာမတ်တတ်ရပ်ပြီးမှ လူအများအတွက် အသေခံရဲတယ်လို့။ ဒါမျိုးကိုမှ သူရဲကောင်းခေါ်တာ။ အဲ့ဒီလူတွေက တိုက်ပွဲကြားထဲက ထွက်လာတယ်ဆိုတော့ ဟိုလိုတိုက်ကြတဲ့ တိုက်ပွဲက ပြောတာမဟုတ်ဘူး။ လူ့လောကမှာ အမှန်တကယ် ရင်ဆိုင်ရမယ့်ကိစ္စတွေကို ပြတ်ပြတ်သားသား ရင်ဆိုင်တဲ့ လူစားတွေကို သူရဲကောင်း။ အဲ့ဒီထဲထွက်လာတဲ့လူကို သူရဲကောင်းလို့ခေါ်တယ်။ အဲ့ဒီစကားကို ဒီမှောက်ထင်မှတ်ထားပြီးတော့ ဘယ်နဲ့ နောက်တစ်ခုက ရိုးရာအစွဲအလမ်းကြီးခြင်းတဲ့။ အဲ့ဒီလို ရိုးရာအစွဲအလမ်းကြီးတဲ့လူတွေ ဘယ်တော့မှ မတိုးတက်ဘူး မိမ။ အဲ့ဒီအချက်တစ်ချက်တည်း လူတွေကို အောက်ကိုဆွဲချတာနဲ့ အတူတူပဲ။ မင်း ရိုးရာအစွဲအလမ်းမှာ ခါပါတယ်ဆံပါ ခါပါတယ်ဆံပါ မစွဲလမ်းသင့်တဲ့ဟာတွေ လျှောက်စွဲလမ်းတယ်။ ရိုးရာထားပြီးတည်း မင်း ရိုးရာဆိုတာ သူ့နေရာနဲ့သူ စွဲလမ်းသင့်တဲ့နေရာ စွဲလမ်း။ အမှန်တကယ် ကျင့်သုံးသင့်တဲ့နေရာကို ကျင့်သုံးမှသာ အဲ့ဒီအမှန် အမှန်လို့ သူ့နေရာနဲ့သူ အံဝင်ခွင်ကျဖြစ်သွားတာလေ။ မင်း အဝါဝါတဲ့ တိတ်ပန်စကားချော်ရောင်လာ ငါမရိုးရာတဲ့ဝဲတဲ့မိုင်းနာရ အံကျင်းကျင်း တိတ်ပန်အောင်စနေပြီးမမြောင် အလက်တွေ့ဆန်မမြောင် အတင်းနဲ့တင်းပေါင်းရင် ညစ်ပါဆိုမှ နမရမေချီတဲ့ဝဲတဲ့မိုင်းလာ အခန့်ရှာမိုင်းဝဲတဲ့မွားကြောင့် နာဇတ်ချီဝဲတဲ့မမြောင် မင်း အဲ့ဒါကြောင့်မို့ ပြောချင်တာ ရိုးရာဆိုတဲ့အပိုင်းကိုက ကျွန်တော်တို့က ထားသင့်တယ်၊ ရှိသင့်တယ်၊ သို့သော်လည်း သူ့နေရာနဲ့သူထားသင့်တယ်။ အဲ့ဒီအစွဲအလမ်းတွေကြီးပြီဆိုတာနဲ့ မင်းတို့မတွေ့တဲ့ နိမ့်ကျသွားမယ့်အချက် 10 ချက်ထဲမှာပါတယ်။ အဲ့လိုပြောချင်ဖြစ်တယ်။ နံပါတ် 9 ချက်၊ ရတာထက် အသုံးအစွဲကြီးခြင်း။ ခါကုမ ခါကုမောတဲ့ဘုံ ငါတော့ဝေး တမတော်ရဲ့ 10 ချက်ချူ 10 ချက်စလုံးတည်းတော်ရဲ့ ညီမတော်နေမတည်း ယမီ ပိုက်ဆံ 1000 ကို သူများဆီက ရစရာရှိတယ်ဆိုရင် လက်ထဲမှာရှိတဲ့ 1 ကျပ်ကျတော့ ကွမ်းယာဝယ်လိုက်သလား၊ ဒါမှမဟုတ် ချိုချဉ်ဝယ်လိုက်သလား။ မရသေးတဲ့ငွေ 1000 ကို မျှော်ကိုးပြီးတော့ လက်ထဲမှာရှိတဲ့ငွေ 1 ကျပ်ကို အလကားလွှင့်ပစ်တာ ရောဟန်ပဲရှိတယ်။ နားလည်လား။ ဗေဒိချာလေးတော့ အခါကျတော့ ရှလာလို့ကျမရမရ တဝါနော် လို့လို့လို့အားနေ အမှန်တကယ် စုသင့်စုထိုက်တယ်။ အမှန်တကယ်ကို ကျွန်တော်တို့က ကျစ်ကျစ်လျစ်လျစ်ထားရမယ့် ပိုက်ဆံတွေ သူ့အချိန်တိုင်းပဲ ချိန်မှုချိန် သုံးချပြီးရမယ့်ဟာတွေ အခုကတည်းကနေ ကြိုတင်ပြီး အသုံးချချင်တယ်။ အခုကတည်းက သုံးစွဲချင်တယ်။ ရောဟန်လိုမျိုးပဲရှိတယ်။ တခန်းမရှိ စတိမရှိ ဒီထဲမှာ အပူတစ်ခုပြောလိုက်မယ်။ ဗာဗေလုန်က အချမ်းသာဆုံးပုဂ္ဂိုလ်ဆိုတဲ့ စာအုပ်ကို သူဖတ်ဖို့တယ် ဒီမှာ ဖတ်ခဲ့လို့ ဒီစာအုပ်က ကမ္ဘာမှာ ကောင်းလွန်းလို့ အင်မတန် လူတိုင်းဖတ်တယ်။ ကျွန်တော်ကိုယ်တိုင် အသုံးခံပါဘူး။ ဗာဗေလုန်က အချမ်းသာဆုံးပုဂ္ဂိုလ်ရဲ့အကြောင်းကို ဖတ်တဲ့အချိန်မှာဆိုရင် သူဘယ်ကလာလဲ။ အင်မတန် အင်မတန်မှ ဆင်းရဲတဲ့နေရာက လာပြီးတော့ ဘယ်လိုလဲဆိုရင် အဆောင်မင်းခွာတယ်လေ။ မင်းတောင်မှ မရှိဘူး၊ လတောင်မှ မရှိဘူး။ မင်းမောင်းနိုင်ဘူးပြောတယ်။ ဒီပုဂ္ဂိုလ် ချမ်းသာဆုံးဖြစ်သွားတဲ့ပုဂ္ဂိုလ်က အရင်တုန်းက သူများရဲ့ မင်းတွေရဲ့ မင်းခွာတွေကို ထုရိုက်ပေးတဲ့ ဘာတဲ့ ကမ္ဘာခေတ်အောင် ခဏနဲ့တန်ပြားပြီ အတက်တော်တယ်။ အချက်ပေါင်း 100 ရိုက်မှ 15 ပြားရတယ်။ အချက်ပေါင်း 100 နော်။ အဲ့လိုကနေ 5 ပြားကနေ 10 ပြား၊ 10 ပြားကနေ ပြား 20၊ ပြား 20၊ ပြား 40 ကျစ်ကျစ်လျစ်လျစ်ဆိုပြီးတော့ နောက်ဆုံးဆို ဗာဗေလုန်မှာ အချမ်းသာဆုံးပုဂ္ဂိုလ်လည်း ဖြစ်သွားတယ်။ ဗာဗေလုန်ကို အုပ်ချုပ်တဲ့မင်းကြီးနဲ့ မိတ်ဆွေဖြစ်သွားပြီးတော့ ဒီလိုမင်းခွာရိုက်တဲ့အဆင့်ကနေ ဗာဗေလုန်မှာရှိတဲ့မင်း ဒီမင်းဘုရင်ကြီးနဲ့ မိတ်ဆွေဖြစ်သွားပြီးတော့ ညစာစားပွဲတွေ သူတက်ခဲ့တဲ့ပုဂ္ဂိုလ်ကြီး ဖြစ်သွားတယ်။ ဒါကြောင့်ပြောချင်တာ ကျွန်တော်တို့ဟာ ရတာထက် ပိုပြီးတော့ သုံးမိတယ်ဆိုရင်တော့ ဘဝမှာ ရှုံးနိမ့်မှု ဆွဲထားတဲ့ 10 ချက်ထဲမှာ တစ်ပါးကို ကျွန်တော်ကိုယ်တိုင်က ဆောင်နေတဲ့လူတွေ။ အဲ့တော့ ချမ်းသာလို့မရဘူး။ ဘူး။ Wervt nøngmaq Rvwàng cè ní kaq yv́ng yv̀ng dà nì. ဒီမှာတော့ ဝင်ငွေကောင်းတာ မရှိဘူး။ ဖားကန့်ဆိုတာ တခါတလေ သိန်း 1000 ကျတယ်၊ 2000 ကျတယ်၊ 3000၊ 10000 ကျတယ်မလား။ ဒါပေမဲ့ ဘုံဒေသကျတော့ အယောက်ပေါင်း 1000 ကနေ တယောက်တလေရတယ်။ ဘယ်တော့ရမလဲဆိုတာလည်း မသိဘူး။ ဖားကန့် ရင်းပြီးမှ မျိုးနေနဲ့ ဒါကရှိမှ ရေထဲမှာ ပန်းချီဆွဲတာနဲ့ အတူတူဖြစ်နေတယ်။ ဒီမှာကျတော့ အလုပ်ဘယ်နှစ်နာရီလုပ်ရင် ဘယ်လောက်ဆိုတာ ဘုံဒေသကျ တွက်လို့ရတဲ့နေရာဖြစ်တယ်။ ရင်းပြီး နေရင်လည်း ပုံမှန်ဝင်တယ်။ ကိုကြိုးစားတယ်ဆိုရင် ကြိုးစားတဲ့အတွက် အကုန် လစာပုံရတာ။ အဲ့ခါကျရင် ဒီကနေ ကိုက ကိုယ့်မိသားစုတွေ ရှေ့မှာ တိုးတက်ချင်တယ်ဆိုရင် ကျစ်ကျစ်လစ်လစ်စုပြီးတော့ အမှန်တကယ် ခုနပြောသလို ဖြူဖြူသာသာသုံးမယ်ဆိုရင် တရက်မဟုတ်တရက်၊ တရက်မဟုတ်တရက် ငွေစုမိတာနဲ့ အဲ့ဒီရှိတဲ့အပူရှံတွေကို စုတတ်တော့ မိန်းမ စုတတ်တော့ အိမ်ထောင်က တစ်ချိန်ချိန်ကျရင် အပေါ်ရောက်သွားတာပဲ။ အဲ့ဒါကို ရတာထက် ပိုပြီးတော့ မသုံးကြနဲ့။ အဲ့တော့ ဘဝမှာ ရှုံးနိမ့်တဲ့ အချက် 10 ချက်ထဲမှာ အဲ့ဒီချက်လည်းပါတယ်။ ဒါ ပြောနေ ငါလည်းပဲလာနဲ့ ခါပဲလာက စမရီစံ တင်ကူမေလာစံ စရီပဲလာဝါရှာကနဲ့ စမရီစံ ဝါပြမနီ ပြောရရှိလည်း စမရီမေလာ ယေယေမီ အဲနဲ့ စမရီမေလာကို အီနီက စမရီမေလာကို စမရီမေလာ ဒီက ယေ အီနီက ဖာတမီ ငါရီမေလာကို အမလာစံ ကစားရှလိုက်ပါနေ ဝဲတဲ့ ဘူသုံးဖို့ ဆွဲဖို့ အဲ့လိုမျိုး ဘာမှ စဉ်းစားနေ ကျစ်ကျစ်လစ်လစ် အခုချိန်မှာတော့ ချွေတာပါ။ ရှိလာတဲ့ချီ ရှိတဲ့လူတောင်မှ စည်းကမ်းနဲ့ စားတာ သောက်တာ သွားတာ မရှိတဲ့လူက ပိုပြီး စည်းကမ်းရှိရမယ်။ ငွေရေးကြေးရေးမှာတော့ ပြောချင်ဖြစ်တယ်။ နောက်ဆုံး 10 ချက်ကတော့ ဘာလဲဆို အဲ့ဒါလည်း ရွာနေ ရွာနေ ရမလာရနာကပ်ပါပဲ ကျွန်တော် တထည့်အမြန်ဖြစ်လို့ချင်း ဒီတစ်ချက်ကလည်း ကောင်းတဲ့ချက် ဟုတ်လား။ နပတော်ရန်ကနိကြရွာနေ ခါတဲ့ဝါမှာ 1988 ဆို ရေးကြည့်ပြီး 89၊ 90၊ 91 နှစ်ဆို ရွာနေ ကုန်လာပြီလေ။ အဲ့တော့ ခါတဲ့ဝါမှာ အဲ့တော့ နအစငါ အောင်မြင်စပြုတဲ့ချိန်ဖြစ်တယ်။ အပေါင်းစေပဲ ရှုပ်ပေးတာနော်။ အဲ့တော့ ဘယ်တော့ ရွာနေ ကြည့်လာတဲ့ခါကျတော့ လောဘတမ်း အလားတမ်း ခယံခယံ ဟော လွန်ကြတယ်။ ဘယ်မှာစမ်းမလဲ။ အဲ့တော့ ပြန်ပြီး လုံစင်းစမ ဟော လွန်ချီတမ်း ခါတမ်းခရ ဘယ်တမ်းခရစမ်းမလဲ။ ဟုတ်ဗျာ။ တမ်းခရမ ဟော လွန်ယူလေလာ ငါရှာ ငါစမ်းတော့ ဘုမ မရှာရှိရတဲ့ ဘယ်တဲ့ ခီးနဲ့ တနေ့ကြီးနဲ့ ဝရနဲ့ တနေ့ကြီး လုံးကငင်းနဲ့ လုံးနဲ့ တနေ့နာကကျင်းတဲ့ တူပဲညောင်း ဘယ်လိုလုပ် လွယ်လွယ်နဲ့ရတဲ့ ကျင်းငါ ဘယ်ကြည့်မှာတော့ ကြိုးစားဆိုရင် မင်းဘယ်ရှက်တာလဲ။ နောက်မှနဲ့ အလားရှာမြအောင် စစေရော လမ်းနဲ့ နေရှင်နဲ့ လောက်ပြန်တယ်။ အဲ့ဒီလူနဲ့ ဘုရားအဆောင်နဲ့ရအောင် 30 နှုန်း 20 နှုန်း 15 နှုန်း အနည်းဆုံး 10 နှုန်း ရင်းပြီးမှ ဒီမှာ လာလုပ်နေတယ်။ သူက 3၊ 4၊ 5 လကလေးကို စိတ်မရှည်ဘူး။ ဟိုကလွတ်လပ်မြောက်ရှင်နေတာ ဘယ်တော့မှမဖြစ်ဘူး။ အဲ့ဒါသူက အများကြီးပြုပြင်ပေးခဲ့တာ ဘုရားကလူတွေလေ။ အဲ့အခါက အင်းနမက ရှင်းရှင်းလေး သူဌေးဆိုတာက အမှန်ရှင်းရှင်းပြောတာ။ ဘာနဲ့ပတ်သက်တယ်လဲဆို နံပါတ် 1 ဘုရားနဲ့ပတ်သက်တယ်။ ဘယ်ကပြောတာ။ နံပါတ် 2 ဘုရားဒီလူ ဘယ်သူ့ကိုဆိုတာ စိတ်ထဲက ဘာရှိတယ်ဆိုတော့ လူတိုင်းကို ဘုရားသိပြီးသားမဟုတ်ဘူး။ ဘယ်သူစိတ်ထဲမှာ ဘာရှိတယ်ဆိုတာ သိတဲ့ကြောင့် ဘုရားက ရွေးပြီးသားပဲ။ အဲ့ဒီနေရာမှာ ဒုတိယအချက်က ကိုယ့်ကိုယ်ကို ကြိုးစားအားထုတ်မှုပဲလို့ ယမီး။ အဲ့တော့ ဘုရားက ရွေးပြီးသားဖြစ်တယ် ခင်ဗျားတို့ထဲတယ်။ ဒါ ဘယ်သူဆိုတာ ဘယ်သူမှ ပြောလို့မရဘူး မင်းမ။ အခု ခင်ဗျားတို့ လန်ထမ်းလာတာတော့ မြင်ရတယ် ဟုတ်တယ်မလား။ ကံထမ်းတယ်ဆိုတာ မင်းတို့ မြင်ဘူးလား ကြားဘူးလား။ ကံဆိုတာ ဘုရားရဲ့ကောင်းချီးပဲ။ ကျွန်တော်တို့ ခရစ်ယာန်လို့ပြောလို့ဆို မင်း နမကရင်တော့ ရှေ့ကိုခင်းနေ အရှိတိကန်ဆာ။ မင်းတို့ အရှိတိကန်နဲ့ နမတဲ့တဘူရံ စင်ငယ်မ တကယ်ရံစင်ငယ်မ အမင်းနဲ့ စတေးမရရှမီးလေး စတေးမရ မရဘူး။ ယေမီ ပြောရတဲ့ ပါစီတဲ့ ရှမလေး ရတဲ့လေ မရဘူး။ ဒီမှာ ခါဝဲမူကြီး ဘယ်ကုန်းနဲ့ နောင်နောင် ကြရ နောင် အငီးပါစားခဲ့ ရှင်းပြမယ်။ အရှောက်ကြည့်ပါတယ်နော်။ အဆောင်ကြီးနဲ့ ရှောက်ပြီး ကြရ ရှောက်ရ။ အတေကတေကရရှိဘူး ကြရ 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 ကိုလာ ယမီ ကြရ မရော တရားနဲ့ ပေါ်ရှင်မရလား။ အတေနဲ့ မစင်တော်ရမမူကြီး မီးပါ။ အတေလပ်ဆောင် ကြရ လပ်ဖို့ရှိ ကြရ ငါဝရောဆောင်နဲ့ လက်စံ လိမေလာမကဲနော်။ အတေနဲ့ မစင်နမတိ အနီးနဲ့ အတေတေစရှိဝဲမတမမူကြီးမယ်။ ဘယ်ရနာ စတေးဆောင်ရှမ်းပေယူယူလေးလာပညာလေးနဲ့ မင်္ဂလာညချောင်းနဲ့ ဒရက်နရမရမယ်ပြောမှာ မေယံမ ယမီ ဒရက်ဒရောဝါဝဲကလာ အလေလတန်စာလာ စတေး Gv̀mzø̀ gø laq vl dvr wa nø. Gvray gvcvt íe, mungkàn yachv̀ng taq kadø. သူ့အလွှာနဲ့သူ သူ့အတန်းစားနဲ့သူ လူတွေကို ဖန်ဆင်းထားတာက ဘုရားရဲ့ အစီအစဉ်ဖြစ်တယ်။ အဲ့တော့ ngàmaq nø pàí má ngà yó. Tiq nøt nò, shànshan shøshø gv́r shì dv́ngí, màmvng gv̀ngv̀n zaqshì lv́m wàí. Mø̀í mà. Wenø nø ngà shø̀n mø̀í nø. Dèní bv̀nlì wa, nvpni his teme mèyǿnøng. Dèyaq tiqtung vchuchu, nvpshv́ng kí nø, tiqjvngaq mè mèyǿnøng. Wedø a mvlúnshì, tiqtung chong chu bø kvt nø, vní sung tiqlvbat. Weyong, tiqnøng nì póng nvm svng lvrung daq dvgvr, wedvng wa ashra we. Pà í nìgø, vkuq chvchí nò mvyaq nà yù, mø̀í mà. Vkuq maq zaq byuq bì ကြိုးစားတယ်ဆိုရင် ဘူးလို့တော့ စိတ်ရှည်ရှည်ထားပြီး အောက်ခြေသိမ်းကအစ စိတ်ရှည်ရှည်ထား အောက်ကျုပ် တီးငြိမ်းခံပြီးမှ ကျွန်တော်တို့က စောင့်ရမှာဖြစ်တယ်၊ ကြိုးစားရမှာဖြစ်တယ်။ အဲ့ဒါတောင်မှ အပြန်ပြန်အလှန်လှန် အောက်ကျသွား ပြန်ပြန်ထလာ ပြန်ကျသွား ပြန်ထလာ အဲ့ဒီကနေမှ လူဆိုတာ တည့်မတ်လို့ရတဲ့အရာ အများကြီးရှိတယ်။ အဲ့ဒါ နမစနံ ကုန်စည်မြင်ဝင်နော်။ အန်ကျင်းကျင်း ရာထီဆေးချက် shvngbe svng nø màcv́n mvdaq, màdvgø̀m mvdaq. Yà, the Ten Commandment bèò, gvray noqshàrí bèò, yv́ng kí tiqchit chit lama wa màdvgø̀m bǿì ni, muqlàng tuq lúnshì ma. Tuq lúnshì ma. Mvlòe bú, Ten Commandment. Dvrá tiqcí dang kí tiqchit vlé bǿì kí nø bèò nø. Mvnoqshì, ngv̀m we dvgø̀ng chet cà nì nìgø. Chuin chet vrá mì dvng we. Yemì, wepà dø. Vsvng lvpat taq nø màcv́n mvdaq we ang jøngjøng vchet rì, we chet rì nø. Tiqcé chet kí tiqcé chet taq. Bíbí sung dø nø dvzaqshì. Wedí kvt wa mvdv̀m svng tuq dvzaq we. Tiqcé chet kí pungwà chet nø kàtí nø ngàí cv́n lú nø pungwà chet nø mvrà nø yé svng ma. Mvyá wò. ဖြစ်တဲ့နည်းနဲ့ ကျွန်တော်တို့ ဟောလေ။ လိုက်နိုင်အောင် ကြိုးစားရမယ်။ လိုက်လျှောက်တတ်အောင်ကို ကျွန်တော်တို့က ဖန်တီး ကြိုးစားယူရမယ်။ အဲ့ဒါမှသာလျှင် ဖြစ်ရောက်မယ်။ အဲ့ဒါနဲ့ အားလုံး တချို့ တော်ရုံတန်ရုံ လူ ဒီမှာ ဖြစ်တဲ့လူတွေ တချို့ lottery ပေါက်ပြီး လကောင်းနေ နေချင်း နေချင်း ပေါက်သွားတယ်မလား။ ဒါက ငါများဖြစ်မလား၊ ငါများဖြစ်မလား။ ခုနပြောသလို မျှော်စရာအကြောင်းဖြစ်တယ်။ သို့သော်လည်း ပျော်ရွှင်မှုကလည်း ထပ်ပြောပါမူတည်။ အင်းက lottery ပါမလား၊ နမနော်ရှယ်ရော အထောက်မမှန်ပေါက်မယ်ပါ။ အရာ ဟိုင်းမလူမျိုးက ဖိုင်ရော တခြားတော့ အောင်ပါနေ လောင်းကြေးစားကြေးရော အင်းက ထားလိုက်ပါ။ ဒီကိစ္စတွေက ဥပမာ ဥပမာပြောချင်တာဖြစ်တယ်။ ဟိုလောင်း ကျွန်တော်တို့က တစိုက်မတ်မတ်လုပ်ရမှာက ခုနပြော ဘဝမှာ အမှန်တကယ် ဘုရားပေးထားတဲ့ အင်အားကို အသုံးချပြီး ကိုယ့်ရဲ့ အတဲ့ နောင်ကွန်ဆာ။ ဒါမှမဟုတ် ဒီမလေးကတကပါပဲနော်။ နာမခါတဝဲ ခါတဝဲ ဘုဒ္ဓမီး ဖုံးတုံ ဖုံးတုံ ရှေးရှိ တဇာရှိခဝါ အမလေးလွန်တယ်နော်။ ဝေတဝါ ကရေတကမ် ဝေတကမ်ဝေ နာမခါကဝေတ နာမဆောင်ဝေတဝါ ဒီမင်းတို့ နဖူးကနေ ချွေး ခြေမထိကြ ကြအောင်ကြိုးစားမှသာလျှင် မင်းတို့ ဝမ်းဝအောင်စားရမယ်ဆိုတဲ့ မရာဆောင်ချင်တယ် ဘုရားတည်လို့။ ဒါပေမဲ့ မြင့်တင်ဖို့လည်း တို့ဆီမှာ အယောင်က အပြည့်အဝ authority အယောင်က အမိန့်ခံရတယ်။ ဘယ်ငါရှင်းညွှန်းနေ ဝေနီယံခနီချင်းချင်းနေ ငါမနာတဇာရှိ စွန်းရှိလာရှိဝငါရှင်းညွှန်းနေ ဘယ်နဲ့ ဘာဒီမီနီကော ငါရိဖေလာ အယောင်က ထူရရှာဝဲ နမရောင်ကစေရောင်စေလာက ရောင်မေလာက ငါချင်းရှင်းညွှန်းနေ နမ အဒအညီလိုက်စွန်းချေဝဲ နမတဖန်လာမစွန်းချေ ဝံခါယေ ဒရှင်းညွှန်းဝဲ နမနာ နမစေရီဖတ် နမရှူရီဖတ် နမအောင်စံစေပလိပလာဖတ် စွန်းချေဝဲ ဒါမနာအတေနမဆက်ဆိုင်ဆုံးအတေမျိုးတွေ အတေအောင်ရံ အတေအောင်ဖေအောင်ပဲ ရှောနီလာဖေအောင်ညံသာ အန်ခရီဖတ် စွန်းချေဝဲ ဝံခါယေ ဖဝလမွေဒရှင်းညွှန်းဝဲ ဘဝရှင်းညွှန်း အောင်ကျင်းကျင်းဝဲဒစွန်းချေဝဲမျိုးတွေ အောင်ဝဲဒစွန်းချေကူ မတမ်ဆံထိုးရနငါဒရှင်းညွှန်းခါယေ မွေ တဘောနာ အာယံငါရှရာတမတိတမနုံဗမီ အစံတိမမ တိဘုဘု ငါနမ်နေဝဲ အောင်ဖေအောင်မီခါဘော ယခနိန အောင်ဖေအောင်မီတကမ်ဘော အောင်ဖေအောင်မီနမယောမေ ဘယံကနိဝဲဒ ရှင်းနိမေဖံကမရှိခင်ကဆက်စွန်းချေ အရာတွေ အကစားတခြားနေမမြင်ကြအောင် ဥပမာ ငါမအသေးဆောင်မရှိ ငါမအသေးတသာ မယ ငါတောင်းရချင်တော့ကမ်း ခါတမ်းဒီခုမယမမ နဝ ထိရှင်းစရာ ထိရှင်းရ ထိကပဲ လင်ထိအောင်န နဝနိကိုစရာတဲ့ ရှာ မရဘဲမတခုမရှိလိုက်ဘူးတော့နိ အဲ့တော့မရှိ ဝေတမ်ထေဝေ ရှာရှာပါပါဝေဟန်စေပါတော့ အောင်နအမျိုးဂါနိအမျိုးဝေ ထိချက်ရနဝ စံပံကရမံခိနိ ရက်လူန နမ်ချံမီဆူရစ ရှင်းရပမာစီစီဝနမမဝေအောင်လင်ထိကမ Nø gø we nvmshv́ng rvmá svng dìlv́m wa dègø nø shaqré rì nø ning màyap kvt nø rì rà nø gø ning lá lóngà kvt nø dvgá yv́ng nvm rà mà shvngø yá 50 nø we dvgvp nø í. Mvnung mvnà pø̄ dvgvp í yadàn dvgvp kvt nø shaqré gǿ ní nø myòng wí nvng mvlú nò kvt nø nungwà goní gø cǿm lìngò gø cǿm lv̀ngdø̀m nø kadø mwáshì kvt nø kadí yv̀ng ma hayà. Leqdvt ne. Svmi tø̀m dø leqdø̀m dø rø, í tvrì vtuq nø hayv̀ng gvt. Eyv̀ng, nvmé shv̀ng dø angcè gø tiq gø màdá. Kadv́ngte gv̀mpung dèní lúnbò nvmni cǿm, dèní lúnbò nvmni we, lv̀ngdø̀m nø yv̀ng, gvchàng ré dvgaq mí we dèí. Vsvk rvt ra mò kè bìcé, svmaq cè wa jv́n kè we dø, shì yv̀ng we. Wervt nø í, angpè angmè wa nø, ha pàì ma we. Nvmbat vní gvray í, mèmà. ဘုရားဖန်ဆင်းတယ်ကွာ။ အမှန်တကယ် သွေးသွန်ပြီးမှ ကိုယ့်ကိုမွေးခဲ့တဲ့ လက်တွေ့မွေးခဲ့တဲ့ဘုရား ဘယ်သူလဲ။ မိဘနှစ်ပါးပဲ မဟုတ်လား။ ဒီနှစ်ယောက်ကို ပြစ်မှားပြီဆိုရင် တခြားဘာမှမရှိတော့ဘူး။ ဒီနှစ်ယောက်ကိုသာ မင်းတို့က နှုတ်ထဲကသော်လည်းကောင်း၊ စိတ်ထဲကသော်လည်းကောင်း၊ အပြုအမူသော်လည်းကောင်း ကျွန်တော်တို့ ခင်ဗျားတို့မှားပြီဆိုရင် တိုးတက်စရာဆိုတဲ့လမ်း လုံးဝရှေ့မှာမရှိဘူးဆိုတာ အဲ့ဒါကိုတော့ အမှန်တကယ်ပြောမှာ ဝဲတနောနာမဆရှင်ညိုရေး နံပါတ် 1 နာမဆွမ်းချရာနော် နဖေနမေနရီနယာမနစင်းစေပါဆွမ်းချရာ ပေတမွေးကင်းနဲ့ငါတစ်ဖက်ဝါနနာမငါနာမမသိတံတနံခင်းနေ ကုန်သွားပြီဒီည ကြားလား။ ငါဆိုတဲ့လူက သိမလား ခုနပြောတယ် တေရမှာမဟုတ်လား။ ကလေးတောင်ရှိပြီဆိုကြတယ် အရွယ်တစ်ပိုင်းကျော်ပြီ မင်း ဘယ်နဲ့နဲ့ နော် ဖိုင်မပါ ကိုယ်နဲ့အဆက်ဆံဆုံးလူအတွက် အသက်ရှင်ရမယ်။ အဆက်ဆံဆုံးလူက ဘယ်လိုလဲ။ ကိုယ့်ရဲ့သွေး ကိုယ့်ရဲ့သားသမီးတွေပဲ မိမ ငါ့ဘဝမှာ ငါချမ်းသာအောင်လုပ်မယ် ငါ သက်ရှိတည်ငြိမ်လုပ်တဲ့အချိန်မှာ ငါအောင်မြင်အောင်လုပ်မယ်လို့ စဉ်းစားတာထက်တော့ ငါ့ကလေးအတွက်ဆိုတော့ ငါအနစ်နာခံ အပင်ပန်းခံ အသေခံပြီးမှ ငါကြိုးစားတယ်။ ဒါမှ လူတစ်ယောက်ရဲ့ အသက်ရှင်နည်းလို့ခေါ်တယ်။ ချမ်းသာသောပုဂ္ဂိုလ်ရဲ့ တိုးတက်သောတိုင်းပြည်တွေရဲ့ အသက်ရှင်ခြင်းဟာ ဒါပဲ။ ဒီမဲ့ခါကျ အမေရိကန်ခါကျ ထဲမှာခါကျ ဖားကမေဒီတမ်း generation တစ်ခုပြီးတစ်ခု သူတို့အနစ်နာခံပြီး ကြိုးစားတာ။ ဂျပန်ကြည့် ကမ္ဘာအချမ်းသာဆုံး 10 နိုင်ငံထဲမှာ တစ်နိုင်ငံပါတယ်။ ဂျပန်တွေ ဘယ်လိုကြိုးစားလဲ။ ငါလည်း ဘယ်တော့မှမပြောဘူး။ သူ့ရဲ့တိုင်းပြည်ပဲ သူနဲ့ဆက်ဆံတဲ့ သူ့ရဲ့သားသမီးတွေပဲ အသက်ရှင်တဲ့အကြောင်း ခဏခဏပြောတယ်။ တကယ်လည်း အဲ့လိုကြိုးစားတဲ့အခါမှာ ဘာမှမရှိဘူး မဟုတ်လား။ ကမ္ဘာအချမ်းသာဆုံး 10 နိုင်ငံထဲမှာ တစ်နိုင်ငံပါတယ်။ ဝဲဒ mègòng generation svng dvda mò nø cúnshì í dv́ngte shvngbe nø gvray í shøt zí yò nø jǿng jǿng yò nø dvshø̀n dv hà mvyǿ mvnoq noqshì mvcè. Gvray nø noqshì dvpvt wa di, o Yesu nø mvnoqshì dvpvt wa, o sorry, noqshì dvpvt wa di yà mvnø nàmaq mvdvkv́m nvng ma. Yesu nø mònggàn yachv̀ng dø í dv́ngte shvngbe svng shvngbe dvpvt di yà di. Dèní gá gvray wa we nø svng shvngbe dvpvt mvshì nø cúnshì we íe gvray. Wervt nø nøngmaqí nø mvnoqshì nø yv́ng dø ong mvkè noqshì rì pàrvt mò mì. Noqshì rì dúng mvjàì rì dø nø mø̀í. Wervt nø ngà dø nvng zí mì rì nø. Ang jǿngjǿng ang dè ang cǿngcè dvpvt ècúnshì wa we dø vsvng rì shì mèshì. American rì, American နိုင်ငံသား rì, Japan rì, Europe rì shì mèshì. Africa tø ang jǿngjǿng nìnà tiq bò. Bíng gù dø mø̀shì. Kàngdø̀m shvran jì bvt. In mvdí mvdv̀ng vsik bín nø. Di bíng gù ha. Dègv̀n rvt tè mvbèn dè. Di dè vshø̀n bù rè. Gù 38 degree, 40 degree dv́ngte vkatshì we zí shvrv́m wa. Dvmè di bíng gù ha. ခုနပြောသလို ဒီကိုယ်နဲ့အနီးပတ်ဝန်းကျင်မှာရှိတဲ့ တိရစ္ဆာန်အားလုံး ပိုးပလန်အားလုံး ခုနပြောသလို သူကိုက်လို့ရတဲ့ သတ်လို့ရတဲ့ အရာမှန်သမျှကို သတ်ပြီးမှ သူမွေးလာတဲ့ ကလေးခုနှစ်ကောင် ရှစ်ကောင်ကို အဲ့ဒီ ဘူးကောင်တွေ အဝေးသွားရှာ မှန်တဲ့လူကျွေးတယ်။ နောက်ဆုံး ဘူးကောင်တွေ ဒီပတ်ဝန်းကျင်မှာ မရှိတော့တဲ့ ကန္တာရမှာ မရှိတော့တဲ့အခါမှာ ဒီပင့်ကူမိခင်ကြီးက ဘာသွားရှာတယ်ဆို ရှားစောင်းပင်က အရွက်နုတွေ သွားခူးတယ်။ ရှားစောင်းပင်က သစ်ပင်အရွက်တွေ ရှားစောင်းပင်အရွက်တွေ အားလုံးကုန်သွားပြီး သူ့ပင့်ကူကလေး အသက်ရှင်ဖို့အတွက် သူက နောက်ဆုံး ဘာလုပ်လဲဆို တခြားဘာမှ မရှိတော့တဲ့အချိန်မှာ သူ့ရဲ့ခြေတစ်ချောင်းချင်း တစ်ချောင်းချင်းကို ချိုးပြီး ကလေးတွေ အသက်ရှင်ဖို့ဖြစ်တယ်။ အဲ့ဒီကလေးတွေ သူ့ခြေထောက်တွေရော ခန္ဓာရော အားလုံး သူ့ကို ပေးလိုက်တဲ့အခါမှာ ကလေးတွေက တော်တော် တော်တော် အတော်အသင့် ကြီးထွားသွားပြီ။ အဲ့အခါ မိခင်က အခွံပဲ ကျန်တော့တယ်။ သေသွားပြီလေ။ အဲ့လောက်ထိ ကိုယ့်ကိုယ်ကို ပေးဆပ်ပြီးမှ ကလေးရဲ့ အသက်ရှင်ရေးကို ကိုယ်မွေးလိုက်တဲ့ ပင့်ကူခုနှစ်ကောင် ရှစ်ကောင် ရှင်ရေးကို ပင့်ကူတစ်မျိုး အဲ့လိုကြိုးစားတယ်။ အခု ငါတို့ လူသားတွေ အဆံတွေ ဒီလောက်တွေ ပြစားတယ်မ။ ရအောင်။ အဲ့ဒီခါကျ ကျွန်တော်တို့က ပင့်ကူတော် ဒီလောက် ကြိုးစားတယ်ဆိုရင် လူ အသိတရားရှိတဲ့လူ ဖြစ်တဲ့ကြောင့်မို့ ကိုယ့်ရဲ့ခြေထောက်ကို ကိုယ့်ရဲ့လက်မောင်းတွေ ဖြတ်မပေးရင်လည်း ဖြတ်ပေးတဲ့အဆင့် မကြိုးစားရင်လည်း အခြားသော အမှန်တကယ် ရှိသင့်ရှိထိုက်တဲ့ စိတ်နဲ့သဘောထားတွေ ကလေးတွေပေါ်မှာ ရှိရမယ်။ နောက်တစ်ချက် အမှန်တကယ် ခုနပြောသလို ကိုယ့်ရဲ့ကလေး အထက်ရောက်လာ အဓိက ကိုယ်က စွမ်းဆောင်ပေးရမယ်။ အမေကြီးက မဖေး တော့ရှင်တယ်။ အဲ့လိုမဟုတ်ဘူးဆိုရင် ဒီပင့်ကူလောက်မှ အသိတရားမရှိတဲ့ မိခင်တွေ ဖခင်တွေ ဖြစ်သွားရင် ဟုတ်တယ်မလား။ ကျွန်တော်ကအစပြော ငါနဲ့အသုံးကျရတဲ့ရှင်တော် ကျွန်တော်တို့ကိုယ်တိုင်က အားလုံးက ဒီကိစ္စကို အလေးနဲ့ထားရမယ်။ ဒါကြောင့် အနစ်နာအပင်ပန်းခံတယ်ဆိုတာ တခြားဘာမှမဟုတ်ဘူး။ အဲ့ဒီလို ကိုယ့်ရဲ့ရင်သွေးပေါ်မှာ အမှန်တကယ်ထားတတ်တဲ့စိတ်နဲ့သဘောထားတယ်။ ထားတတ်တဲ့လူ နစ်နာပင်ပန်းခံတယ်။ မဟုတ်လား။ မင်းတို့စားမယ်ဟာ မစားနဲ့ မစားဘူး။ ကလေးတွေကို အရမ်းငဲ့ညှာပြီးကျွေးတယ်။ ဟုတ်တယ်မလား။ အရင်တော့ ကျွန်တော်တို့ ငယ်တဲ့အချိန်မှာလည်း ဒီလိုပဲ။ အဖေမေတို့ သခွါးသီးတွေ ယူလာတယ်။ သူတို့ ပိုက်ဆံမှန်း ကျွန်တော်တို့သိတယ်။ ဒါပေမဲ့ သူတို့က ခုနပြောသလို သူပိုက်ဆံစားတဲ့နဲ့ ကျောင်းကပြန်လာတဲ့ ကလေးသားသမီးကို ကျွေးတယ်။ အရင် ဘိန်းဥတွေ နောက်ပြီး အခြားသော သစ်သီးဝလံတွေ ငါတို့ကို ကလေးတွေကို အရင်ချကျွေးတယ်။ ပညာတောင်မတတ်တဲ့ မိခင်တွေ အရင်က အဲ့လိုပြုမူခဲ့တယ်ဆိုတော့ ငါတို့ အခု ပညာတတ်ပြီးသားလူတွေက စာခဏခဏဖတ်တဲ့လူ သိပ္ပံခေတ်ကို ရောက်လာတဲ့ ကျွန်တော်တို့ လူငယ်တွေဟာ ကိုယ့်ရင်သွေးအတွက် အသက်မရှင်သင့်ဘူးလား ငါစဉ်းစားနေတယ်။ အီ ပြောရှင်ခြင်းခါရေ ရတဲ့ အရှောင်းချုံပဲ နမ်ဆန်းစေရီ ဖာတမင်းက ငါမနာ ထီကစေရီရှေ ဗမာစကားပုံတစ်ခုရှိတယ်နော်။ မခေါ်ချင်နေလို့ရတယ် မတော်လို့မရဘူး။ အီမီ နမငါမ မဆံဖြစ်နေကြတာပဲ။ မီ ဘယ်အောင် မပင် ဘယ်အောင် အညာ ဘယ်အောင် မောမရှင် မဆံဖြစ်နေကြတာ။ အင်းကဆံဖြစ်နေပဲ ဒီတော့ ငီလေးပါ ဆံပေးရှေ မီ ဟာကရှော နမချင်းနေကြရှေ နမနီနေစံ ပတ်ဝန်းကျင်နေရှေ အဲ့လိုမျိုးချိန်မှာ ကိုက မခေါ်ချင်နေလို့ရတော့ရတယ် ဒါပေမဲ့ မတော်လို့မရတဲ့ လူမျိုးစုဆွေမျိုးတွေဖြစ်တဲ့အတွက်ကြောင့်မို့ ရိုင်းပင်းစိတ်အပြည့်နဲ့ ခုနပြောလို့ စည်းစည်းလုံးလုံးနေပါလို့ ပြောလို့ချင်းဖြစ်တယ်။ အဲ့ဒါ နမယံကရှင်များကျမ်းထူရရှာ ပြင်းပြီး အကြောင်းမျိုးမျိုးနဲ့ ထောင်းရောင်းရတယ်။ မင်းတို့စိတ်က တဝမ်း စိတ်တဝမ်းတည်းဖြစ်ရ။ အဲ့ဒါ ခါခါ ခါကရောမူဒီမှာနေ နမ တဦးချင်းပေါ်မှာမူတည်တယ်။ အဲ့ဒါတော့ မြင်မြင်မထား။ အမရှမ်းရှူရမူတည်ရဲ့ ငါန စမ်းရှူရငါ ဝေဒမလွန်ချီ မမ တောင်းဆောင်ရှမ်းရှူက ရှမ်းရှူရ စမ်းရှူရက စမ်းရှူရ ရှိသင့်ရှိထိုက်သော လိုက်နာထိုက် လိုက်နာသင့်သောအရာ အကုန်လုံး လိုက်နာရမယ်။ မြင်မြင်ပါ ရှမ်းရှူငါပါရနာ ဘိုးကျော်နေလို့မရဘူး။ စမ်းရှူငါပါရ ငါအရိတာဝန်မီးပါနော်ပဲ နှစ်လူရှူလို့မရဘူး။ နှစ်ဖက်စလုံး နှစ်ဦးစလုံး အထက်ရောအောက်ရော အဲ့ဒီအကုန်လုံးဟာ ဒီအရာတွေကို နက်နက်ဆန်းဆန်း ဝါတကမရဝခါ ဝေဒမဝါနမနနမအဟမ်းစရဲဝါဘဲ ရှင်းနေမယ်ဘဲ တေနင်းနမ်နင်းဖြစ်နေရ မိမောင်းနခါပါရ ခါပါမုန်တန်ရ ဒီမိုကရေစီမုန်တန် ယင်းမီ ဒီမိုကရေစီမုန်တန် ယင်းမွေးနခါပါပြီနော်မပါ ပွင့်လင်းလာမယ် ထောက်တယ်မှာ ပွင့်လင်းလာမယ်။ နောက်ပြီးမှ ခုနပြော အရာရာကို စားပွဲပေါ်မှာ ဖြေရှင်းတာ။ ပြီးရင် ဒီလို TV တွေမှာ အင်တာနက်တွေပေါ်မှာ အွန်လိုင်းပေါ်မှာ အကုန်လုံး တယ်လီဖုန်းပေါ်မှာ ကျွန်တော်တို့က ပွင့်လင်းစွာနဲ့ ပြောရအောင်။ အရင်တော့ဆို အထင်နဲ့ ပြောကြတာလေ။ အမြင်နဲ့ ပြောကြတာ။ အထင်နဲ့ ပြောတာ။ အမြင်နဲ့မဟုတ်။ အထင်တစ်ခုနဲ့ ပြောကြတာ။ အခု ဒီလိုမရဘူး။ ဗမာပြည်က တံခါးဖွင့်သွားပြီနော်။ အရင်တော့ဆို ဝါးကြီးတောက်ထဲမှာရှိတဲ့ လူမျိုးတွေ လူတွေနဲ့ တူတယ်။ တိုင်းပြည်တူပြည်သားနဲ့။ အခု ဖွင့်ချလိုက်ပြီ။ မဟုတ်လား။ တွန်ချလိုက်ပြီ။ ကမ္ဘာကြီးအပေါ်မှာ အကုန်လုံး လမ်းတလမ်းသွားနေတယ်။ အဲ့တော့ ကျွန်တော်တို့လည်း ဒီဟာကို ဒီအချက်ကို ဗမာပြည်ကို တင်မတဲနဲ့။ ဗမာပြည်ကို မင်းတို့ လစ်လို့မရှုနဲ့။ ငါတို့တိုင်းပြည်က သိပ်နိမ့်တယ်၊ သိပ်ပြီးတော့ အောက်ကျတယ်လို့ အဲ့လို မထင်ကြနဲ့။ အခု ဘယ်လောက်ထိ ခေတ်မီတယ်လဲဆိုရင် ရမေထီရှမ်းပဲပဲ တယ်လီဖုန်းလောင်းကို ယင်းမီ ရမေထီရှမ်းပဲပဲ မွာမောထပ်ပြတဲ့ တကားတဲ့တော့ စက်ကူဖြူတစ်ချက်ကို ဟိုဘက်ဒီဘက်ဖြစ်တဲ့ကြောင့် စမီစီဒီခုမီတဲ့တော့ ဟိုဘက်ရပါရမေရနဲ့ အင်တာနက်အပြည့်ရှိတယ်။ ပြီးရင် တယ်လီဖုန်းကုန်ကိုင်တယ်။ အရာရာကို သူတို့ TV ဖန်တီးပြီးတော့ အကုန်လုံး သတင်းတွေသိတယ်။ အဲ့တော့ ကျွန်တော်တို့က ဘာလုပ်ရမလဲဆို သူတို့နဲ့ connection ရော နေရတယ်။ အစပ်အစားအစုံ ချစ်နဲ့ချစ်မဟုတ်ဘူး ကိုနေနေဆက်ဆံတယ်။ စံလာပါချစ်တဲ့ ဒီရဲ ဝခါရင် မင်းမ မင်းချီရဲ့ ညင်ညာရဲ့ ကဒါနာ မညာရဲ့ မင်းမ မင်းချီနဲ့ ခိနောက်ကြရဲ့ ကဒါနာ မကြရဲ့ အမိုင်းထဲမှာ မော်ခါလျှော့ရဲ့ မင်းတို့လည်း ပုံကွယ်ရဲ့ နုမနာ အေး မမော်ခဲပါတမန်ကို မကြုံ။ Pàsvgárì rvtshì we, v́mpà rvnø̀m we, hote rvgø yøp we, dv́ng shvngbe nø mvwà kàí wa dvmv̀n mì. Wedø yá mì shì nì nø mvwà kà. Tana mì wvng kà. Dani nø nvmà rvmè tì rvwàng rì nø mvwà kà jv́m mvwà kà mø̀í mà. Dèrwàng kà gø kà dø dø í wa pvnglv̀m taqlv̀m kà nø pvchøt màtaq ke mø̀í. Màyv̀ng ké rvnø í. Akvt nø shvngbe taq nø. Gvray mvwà mvngvl we rvwàng shvt kíng shø̀m yá gø nø nø hø mì. Nø gvray nø rá mìn mvng taq we rvwàng rvgø nø nø tiqnø tiq mvng í we dø u laq a laq a nø. Nvm American yv̀l bǿshà lùlàng rvwàng cè té wa. Wedø vl màshvla ma. Wedø wà nvm rvt. Nàmà yv́ng dawøn màl ma wvng kà yv̀ng màshø̀m mì. Wedø dvzaq vl wedø nø padø mì nì gø. Nv̀mdø̀m tø tiq yv̀ng shø̀n mì yv̀ng nø. Ngà mà cønshì nø nvmbat tiq yv̀ng shø̀n mì nø. Tvka pø̄ rvt mì gvray rvt cønshì mì. Wedø nø kadv́ngte kayv́ng kapà bv̀nlì màbú mì nìgø. Nøngmaq nø tiq mì wà íshà. Mì wà. Wa dvruzè wàng wa rvt nø dvruzè wàng gø mì mì rvwàng í daq. Lungmì nìgø lungmì wa rvt nø lungmì mì mì rvwàng mì íe. O mvtshì tøl we mvtwàng nìgø. Mvtwàng wa rvt lungmì mì rvwàng íe. O nvmchvng we lv́ngdaq jung rìn tì tvng gø vl we dvngsar rì gø. Dvngsar mì mì rvwàng mì íe. Nøngmaq shvngbe nø rvwàng í daq. Wervt nø rvwàng wa we dø mvcúnshì nø. Adø tiqmchì mòngé. Vlv́m rvt nø gvray í gvcvt wa yà ngà íe wervt nø. Lama wa welàm, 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 lúmyú sù gø wedø pà mø̀í rì dvda mì kí nø to, wedø to shø̀n chá. Pungà mùn cè yòng yv́ng vrá bì mùn vwá, ta mùn vwá shø̀n kvt nø tiq mùn íe mì. Tiq mùn lòng í, pungà mùn í nvng tiq nø pà wá mvdv́ng ke, tiq mùn lòng í pà wà. Mø̀í. Nø, nøngmaq yv́ng nø shvngø̀mré, ai ngvnaq wà we nø. Zvngshì wa. Dèshø̀mré, dèshø̀mré tø noqshà we nìgø. Gvray lè shì ong í dv̀ng we, jø̀m lè ga gvtiq bok í dv̀ng we, mø̀í mà gvray gvtiq pè we, Yesu gvtiq pè svng wa nø. Wedø í dv̀ng nø, ngà shø̀n we nø, shø̀mré nø taq yv́ng yv́ng vl a lì nìgø. Nøt nø gvray dø ngà zø̀m rè, mø̀í mà. Vtú dvbì adø mvyuq mvyà í we America mvng dø í rvgà nø. Ngà mà ngà nø, wepong mø̀í yà. Nø mvzè nø wepong mø̀í shà. Wedø wa í kí nø, vhang lv́m vle mà. Kadø gø hvng lv́m. Kadø yuq yà ni wedø noqshì lv́m rvt gvray svng í nø angzvng, angzvng, angzvng adø. Mèbv̀n bv́n zvr nø, yv̀mbv̀n bv́n zvr nø. Vshit vzìng dvzvr we rvt nø. Weyv́ng, weyv́ng, weyv́ng Europe móng rì gø, ayv́ng America móng rì gø. Chiang Mai rì gø, wekvt nø Bangkok rì gø, Malaysia rì gø. Adø tiq nø tiq móng í noqshì lv́m nø. Nøngmaq dàwùn íe mø̀í. O, angkíng angmùn angcè nø lúng nø. Noqgúr gø mvdí lúng nì nø. O, lo, mø̀í mà. Vdè yv́ng lòng jǿng jǿng shø̀ngbé rvt vdè wa nì nø wedø tayv́ng tayv́ng wedø nø buyv́ng vdè wàng nø dvbaq wa jà íe mì. Yuq gø mvyuq mvyà vdv́ngte jínjín jvtjvt bv̀nlì svng tiqkvt mø̀í nì nø cv̀mré svng tiqkvt mø̀í nì nø rvtø̀ ong yv̀r nø wa wedv́ngte dvzaqshì rà dvgvp rá ngà maq shø̀ngbé nà yà nø mø̀í mà. Wedø nø gusì ong shiq dø dìchok we lv́ng nø vdè nø kadv́ngshì yvk we bv̀nlì íe mø̀í. Wervt nø we tiq shø̀ngré bø̀ngí dìhǿmshì nø wa kà mø̀í. Gvray yv́ng shvngbe tiq nø tiq mòngcé yadø yv́ng hǿmshì wa kà mø̀í. Vdilv́m, dìlv́m, dìlv́m we nø wedø nøt nà rì kí nø we ong gø. Mvn mvnaq kadø rì ma wa nø. Dvpet cún tuq we, dvyudan we, nøt bø̀ngí cúnshì. Vsvng laq yà, vsvng pv̀n laq yà íe mø̀í. Shø̀n mì we nø. Lùmyú suq nøt nzaq tø̀lv́ng pà shì nø. Yv́ng yadø yú yà taq cwélv́n wa nø wedø í rì gø íe mø̀í. Ngà welv̀m svng ngàí. Welv̀m ngàí, ngà maq ngà, ngà maq mvcè nø wedø wa. Kadv́ng goí, mø̀í mà kadv́ng gocè mø̀í shà. Wedø we kvt nø, vjú vle ma ngà shø̀n yò. Màí, kapà jǿng jú jø̀ng gø mvlé shì lò mø̀í. Wervt nø, dv̀ngsar gø, dvrù zèwàng lúshì, dvrù zèwàng gø, mvt tv̀ng vl we mvt wàng lúshì, mvt wàng gø lùngmì lúshì. Adø shvngkún dø vzaq nì wervt nø we ong nø, kapà bì kaq kè gø bàshà. Weyv́ng kí nø jikaq vpuq lúshì, weyv́ng kí lìsù lúshì, weyv́ng kí nø mìn lúshì, akvt nø, mø̀í mà, American gø ngv́n lúshì bǿshà mø̀í. Mvnu, mvnaq, pàshò zàlí we bvlà, Sangdung, ngà shvng mè, ngà kèní mè íe, sorry. Mè gø New York yv́ng ngà svng naq tiq pè yv́ng pà lolo íe Sangdung mè. Lo we dì dv́ng lùke bǿshà we dì dv́ng dø̀ngku yǿmshà gø nø, nøngmaq dòng bvdò yv́ng, dø pvlè cè dì we tiq yv́ng ngà lè, màrv́m màrá yò nø, jòda ma. Wervt nø, ngà shø̀n yv́ng mè íe. Yadø í we nø mvsø̀n cè gø ku í wvng kà í, mø̀í mà. Tiq gǿ gǿ tv́ngshì rvt nø, tiq gǿ gǿ dvdvm shá nø gø. Tasv̀ng taq lè, nà rò kè a, mø̀í mà. Azàng taq shvshúrì, mø̀í nìnø cvptèrì, mø̀í nìnø cvpcv̀mrì, mø̀í nìnø tiq gǿ gǿí kà shø̀n nø lè a nìnø. Adø but dø lè, adø røn dø mì wà nìnø. Mìn zø gø bung kà dø. Ji dø bya dø nà bya ò. Bvrvm rà. Yeni, o, ji dø bya dø nà de ò. De dø bya dø nà ba bya dø lè. Bya ò lo ya. Nøngmaq nø de dø bya dø nà mø la. Anì tunya mè gikza gu ye din jin la kuk. ဖြေဆုဖြေလံပြီးမှ အကုန်လုံး ပေါက်ကွဲသွားအောင် လုပ်တာ။ ဒါကြတော့ မကောင်းဘူး။ အီမီ shø̀n í we nø wedø í we nøt cè rì gø èrúng nøng nøt nø shø̀n we mø̀í taq jà. Nøngmaq advzaqshì rè we nø အပြုသဘောကို shø̀n kà. Pàwalv́m ngà mvrvp tvrà dv́ngdv̀m yv̀ng. Nv̀ngcéng nø dvrù cè wa. Angmè nø rá dvleng mè. Í mì. Nøngmaq vpvng dvshá nø rá ang chvmè nø gvyìn íe. Nøngmaq vpì dvshá chvmè nø rá lìsù íe. Nøngmaq vyong ang chvmè nø rá vpuq jøng íe. Íe màshá. Nøngmaq vkocè nø rá mvwà yv́ng lò. Vyà. Nøngmaq rvt nø batmì pv̀ntv́ng wedv́ngte, vsvng pv̀n wedv́ngte gvyóm shvkvn kagó gøn kaqké shvlè la. Vkvt ngà bvdú rì shvngbe nø mìm yv́ng svng lò, mvwà rì yv́ng svng lò, gvnà rì yv́ng svng lò, vpuq rì yv́ng svng lò, cv̀m yv́ng svng lò. Weyv́ng kí téwà gøn kaqké màshvlá. Íe mì. Weyv́ng nø pàí mò mungkàn taq tiq lé tiq taq ní yà mà íe í rvt nø yà mò. မင်း ဘယ်လောက်ပဲ ခွဲနေခွဲနေ သူ့အနေနဲ့ သူ တော်လာတယ်။ Yadø í we rvt nø shé svng ju dvdvm dá ngì døngku taq gø tøp tøp wa íe nø. Vdè yv̀ng cè svng shvla dvngwa dvdvm dá ngì cúnshì nøng wvng kà íe. Mì mà gøn kaqké yv̀ng nø pà vjú gø mèí, gøn kaqké yv̀ng nø vjú mèí, vjú mvlé shì wa kà íe. Rvt nø vdè mì nìgø í yv̀ng nø ngà rì pèla, bv̀nlì wa nø pèla gø. Vdè mì nìgø vdè døngku shèzøngshì bǿshà we vdè rvwàng cè mèla. Tø̀n mè shèzøngshì nøng pèla gø American mvzè rì mèyv́ng a nøng í. Wala mani no, weri na, joshin de i, wala ka shai wa se ri yo, wede di wa su wa mi ri ka no, de yang wede, jin se ri chen, wede, de ra se ri, za tu de wede. Ata nai song, de yo tin do we, se ri, sha re nang na ra shan, la shan dang, wede i, grai dong wa dungku de shin. We ka ni na, joshin cha. Ang dungku sang ka de ting ting nam wang ga. Ata dega ri yang dang i mui de. Vdè လူမျိုးစု အခြေအနေ svng, dvngwa, dai dø wí kvhøq yv̀ngshì we dí dø. Yadø pv̀n bóng bín lúnshì høq we dí dø dashì nvng wvng kà. Ngà mvpá gv̀n bvdv́ngte dø̀ngku gvzá rì. Rvwàng rì kangá màwe ngàí gvzà mvtang wa, ang jǿng wa, wa dø shì. Welòng svng, svng wv́ng zà nø gvzá. Kadø í we í má bùwá dvng lu vmyú a. Vyv́ng ní dvsì vgóng nø. Dvchá lù rì a ní cìn, bèbà lé bùwá lé. Lvmyá gwashín dàjá. Nvng bùwá dvng lu vmyú a. Bèbà lé dìrù mvjá bù nò. Dvgè mvshí bù shí lè, rò shí dè dvmè. Vyv́ng ní wà lé. Í hà bùwá mvdv́n bù pì. Yé mì zvng wv́ng zà. Dvgá cèrì gø gvzà yv́ng tø shvrong we. Dvgá mvnlé rø rwàng mèlá yorì lushì yv̀ng, yvkàí rì lushì yv̀ng, mìn rì lushì yv̀ng, gvlà lushì yv̀ng, mvmé zǿm tuq dèí gvnà. Vyà mò. Dvgá døngku mvdv̀m kèní. We mvnlé rø gø nvmà rwàng cèrì tuq vm døngku rì nø. Ìmvdí ìmvdv̀m toro dø gø ìngtòng kè màí. Wedø gvzà shvla dvcè vl rì. Dvgá wv́ng zàí gø yv̀ng nvmà toro. Erà gø. Ngàmà dvpvt nø pàí ma, tòsì. Wegǿ wegǿ dvgùng mø yò. Ha, Rvwàng rì wa we rvt nø yà. သူတို့ လေးငါးခြောက်ယောက် အမျိုးသမီးတွေက ကျွန်တော်တို့ ရဝမ်လူမျိုးရဲ့ ကိုယ်စားပြုပြီးတော့ ငေါ်ရှင်ငါတံ မင်းတကုံဆိုတဲ့ အလုပ်မှာ ဆွင့်ရှိရည် ရည်မီး နမမေရကနုံကရောင် ချီနီညရဝမ်ဝဲ မွေးမ ကြီးကျယ်တန်တုံးနမရှားတော့မနဲ့ ကရှိမှလာမီး ဝဲရတဲ့ တမန်ရဆွေးနေကဆောင်တဲ့ကူမှာ ရည်မီး ရရ ရှိတဲ့ချက် ဝဲတကမီးက နမရဝမ်လူမျိုးစုတွေ ဖတ်တယ်ကွာ ထန်လွန်းတာ အငြိုးအလုံးနဲ့ ပြောမှာ ကြဲကစားရည်နော် ရှလာတော့ ဆွင့်ရှိ ရှလာတော့ ဇာရှိ ဝနာတော့ ဇီမီမရ Adø mini go, mani nø nvpshvng, ayvng kèní bung mshè, wedø Washington, Washington kèní, California svng, ayvng kèní, mini bung, wedø bvdau svng ra wedø, nvma, Biyusi dingdan, wedø i, Boston City, wa nvng, maka svng gvsa dvma, wedø yvng svng dvngme, wedø nø, kayvng tuq nø, kaba wedø, yvng hø we ni gø, nvma, nø, tasvng taq dø, juri dvbang kèí, wvng nø shø̀n yvng e, nvma svng gø, kayvng tuq dø ni gø, nvma i juri dvbang, wa nvma ni, tuq dvbì, Nøngmaq yadø shìwà nvngò, dvhømshì dø dvgvm nø. Nøngmaq tiq pø̀la dø í rì, adø nøngmaq chá tuq we dèrwàngcè dø í rì, paqzí cv̀nshì dø í rì, gvnyàng dang dang kí we dø, dvgá rvgø dvzaqshì rì, we rì shvng, dvshvng we svng we dø, jurip yv́ng nø nø dvbáyì, we rì nò. American móng tuq búshà rì svng nø, bvdor gaq lè wàng ní nø nà nyáì má gø dá nà dá. Mì nà nyá nøng, mà nyáì wa kàí. Nà màí gø we dø chá. Vdè rvgaq svng nyá mvdaq. Namaq zvng nìgø, namaq svng mèí rvnøpshaq. Namaqí dvgá dø dvzíng tiq gǿ svng, wa dø vpèá wa nø tǿ mvshaq. Vmèá wa, wa dø joshì mvshaq. Mìmà. Wedø tiqdvchá, vdè yv̀ng mè nø mèí, mànvp nìgø ngà vmè nø ngà vmèí. Mìmà. Kadv́ngte yuksu nø kadv́ngte shv́m dvshv́m nìgø ngà vmè nø ngà vmèí nø mì. Wedø tiqchá. Kadv́ngte pàzí mvshò kadv́ngte màshvla, kadv́ngte màháng nìgø. Nøngmaq Rvwàng nø nøngmaq Rvwàng myú nø nøngmaq Rvwàng myú we nø mì. Wa dø mì nì svng mò svng stay wa rvt nø. Ngàmaq myú nà yà nì, mì mà ngà lé dvyuk be nà yà nì. Be pí nà ngà lé, ngà là. Ngà Rvwàng myú, mì. Dvjv́ng mò. Gu myú. Be rò mì. Vlok we sì sì. Dvsvt te. Vdè myú wàm taq, vdè rvgaq svng nyam taq, mø mà, namaq nøngmaq nø rvgaq wàm taq íe, íe mì, nà nò zú íe gø dì mvtú shaq íe. Mòwà rì tiqtiq wà kadø wà. Rvgaq nø rvwà gø íe wà, wà nø nø shì. Bishì nvmchvng Yesu rì gø, mòwà móng kí shì nà kènø, chomò wà mì, rvwà móng, jìshø̀ng wà wē yà. Kadø gvp gvp. Wedø í rvmè chì pà nya nvng mèní tø̄ mvshó we rvmè dø mòe. Rvwàng móng, Rvwàng móng wa wedø shø̀ng shì. Vsvng mòwà rì gø wedø shø̀ng we. Rvwàng móng wa nø wedø mòwà kø tiq wa nø. Nøngmaq svng vsvng shvngbe nø móng dv̀n dá we mí wa nø dèdø lì kèra. Nøngmaq nø nøngmaq móng svng dv̀n pú gø mvgashì. Shvngbe gú gù rì adè rì gø vwúshì. Rvt nø í nøngmaq móng màdá í wa kùng í mìyv̀n nøng í wvng kà í. Kadø tiq puqcè í kadv́ngte. Vshvm rì wa í nø gø dèrgaq nø dèrgaq í wvng kà í. Rvmè chì nø móng gà nyà shvngtaq nø ngà yv̀ng dv́ng nø dvbáwá vla nø. Vnvk vchvng íe. Mànà wedø shø̀n yv̀nge, íní nò. Adø, dèyà, mvgø nì shì adv́ngte vhø̀mrashà dvgaq mì, adø dvbàn dvgaq mì. Ngàí nø laq shvla lòng lòng rvnø, tiq ní kàcè dø shì nò we laq ngà nà màdvpvt. Adø nøt zàlv́m dø mø̀í nì nà leshì we ó, pà nø pà tiq kà kà laq bá mì nà rwashà. Nø ó. Tayv́ng a lì we ní gø nø nvng júrø dvbvng kè nvmnøng kí nø ngà ní nø, tiq nøng í shø̀m baq dv́ng rø shì daq shì má mvshà. Bá dv́ng a ní cv̀mré gvzà pú mì yú shì we. Cv̀mré mvpúng jv̀ngshà gvnø cv̀mré yv̀ngbó kí nvng jǿng í gvzá nit dé dè lé. Ù kvlé bù jara yv́ng kìn dòe nit dé dè. Mìn móng nà dø cv̀mré púng lv́m shø̀n dvmai lé. Yv́ng kí ayv́ng cí we kvlv̀ng shì. Ang gvng ang cí we kvlv̀ng, ang gvng ang cí we kvlv̀ng. Mvtaq ayv́ng kvn America móng tuq rá gvnø ala dè yv̀ng rì yv̀ng cè ang kvlí rì í we dø. Mvnò mvnà ayv́ng ashøq jv̀ng hà we yv̀ng móng hà gvnø. Gvzà. Adv́ng lv́ng í net gø byore, net gø shø̀m rè we dø nò. Ngà yv̀ng mò we, Rvwàng cèrì yv́ng tuq bǿshà rè, adø í, tiq yv̀ng dvmvt rà gø í, kàru nòng tóng laq yà, ming gø mvdì gø, ang yv̀ng nòng we, America móng kàru nòng tóng laq yà í gø í. Shvngøt gø kí mvdv̀m shø kí nø kàbà gøn pà zí rè. Ngà gø kí mvdv̀m svng nø kàbà gøn pà zí rè. We dø, ang jøngjøng, tiq yv̀ng dvn bú gvlaq rà kà we nø mø̀í. Awa wa dø gusvng dé dø shø dv̀m suq gø mv́y nì gø yv̀ng gø mvjò we. America ní nø tiq nøng tiq baq dv́ng zí we ó. Rvwàng kàru nòng tóng laq yà nø mì dá suq tiq yv̀ng svng kà dø ku. Wedø lì ó, gøn pà zí wa rì gø nøngmaqí nø dvmvt rà lòngé. Wedø í. Dèzaqshì nøngmaq kà í we nø, pàdø mí nø svng shit zìng nvm. Nø argaq í we nø, argaq rì shá dv̀ng wa í we. Vmlv́m màlv́m dvgø nà yáshì nøng jv́m ma yé gø gvyuq zayshì nøng dá ngí. Wedø dèzaqshì rá nøng wa nø wedø tiq ní kàcè wedø nvng bø̀n zí mvyǿng we íe nì. Namaq gvzà mvnà dá dø yv́ng kí wedø ó, dá svng dvmv́n dø we íe. Namaq yv́ng kí dvmv́n lv́m tiq bv̀n pv̀n nà nìgø, wedø dèmv̀n nøng, rung daq sórí gø, rung daq sórí gø. Wedø ngí taq svng svng dèjv̀n yv̀ng gø zíké wa nø wedø shì we yv́ng nà we gvzà wa íe. Ó, ó, ó.